ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܐ ܐܝܬܠܢ ܚܕܐ ܬܦܩܬܐ ܒܐܘܪܚܐ ܕSkype ܥܡ ܡܝܩܪܐ ܒܢܝܦܠ ܒܢܝܡܝܢ. ܡܝܩܪܐ ܒܢܝܦܠ ܒܢܝܡܝܢ ܝܠܗ ܓܘ ܡܕܝܢܬܐ ܕPhoenix، ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܘܥܡܢ ܝܠܗ ܚܬܐ ܡܝܩܪܬܐ ܓܢܐ ܝܘܚܢܘܒܐ ܡܢ ܡܕܝܢܬܐ ܕܟܪܣܢܘܕܪ ܓܘ ܐܬܪܐ ܕܪܘܣܝܐ، ܘܐܢܐ ܝܬܝܒܐ ܝܘܢ ܓܘ ܡܕܝܢܬܐ ܕVäxjö ܓܘ ܡܠܟܘܬܐ ܕܣܘܝܕܢ. ܡܢܕܝ ܩܕܡܝܐ ܒܥܝܢ ܕܐܡܪܢ ܩܐ ܡܝܩܪܐ ܒܢܝܦܠ ܒܢܝܡܝܢ، ܪܒܐ ܒܫܝܢܐ ܐܬܐ ܠܘܟ ܓܘ ܕܐܗܐ ܬܦܩܬܐ ܥܡܢ ܓܘ ܕܦܐ ܕܗܓܝܢܐ ܐܬܘܪܝܐ. ܐܚܢܢ ܗܡܫܐ ܚܕܘܬܐ ܘܐܝܩܪܐ ܝܠܗ ܩܬܢ ܬܦܩܐ ܒܐܬܘܪ̈ܝܐ ܟܠ ܕܘܟܬܐ ܕܗܘܝ، ܘܐܕܝܘܡ ܝܘܡܐ ܛܥܢܚ ܡܢܬܐ ܕܐܝܬܠܢ ܐܢܝ ܬܘܩܢ̈ܐ ܩܕ ܡܨܚ ܕܥܒܕܚ ܚܕܟܡܐ ܬܦܩܝܬ̈ܐ، ܘܐܚܢܢ ܒܫܘܦܢ ܕܠܐ ܪܚܫܐ ܡܢ ܐܬܪܐ ܠܐܬܪܐ. ܐܦܢ ܕܚܕܟܡܐ ܒܘܫ ܥܣܩܐ ܝܠܗ، ܒܣ ܗܘܠܗ ܒܓܘܓܐ ܫܘܠܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܘܦ ܐܢܐ ܒܕܪܝܐ ܝܘܢ ܫܠܡܐ ܥܠ ܟܠܘܟܘܢ، ܥܠ ܟܠ ܒܢܝ̈ ܐܘܡܬܢ ܩܕ ܝܢܐ ܒܘܪܒܙܐ ܓܘ ܦܪܝܫܐ ܐܬܪ̈ܘܬܐ ܕܕܘܢܝܐ. ܩܒܠܘܢ ܫܠܡܢ ܘܐܝܩܪܢ ܕܐܟܝ ܕܐܡܝܪܗ ܡܝܩܪܐ ܣܡܝܪ ܡܢ ܐܬܪܐ ܕܪܘܣܝܐ، ܘܒܕܪܝܐ ܝܘܢ ܫܠܡܐ ܥܠ ܡܝܩܪܐ ܒܢܝܦܠ ܒܢܝܡܝܢ ܩܕ ܐܕܝܘܡ ܐܗܐ ܬܦܩܬܐ ܥܒܕܐ ܝܘܚ ܥܡܗ، ܘܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܐܝܬܠܢ ܐܝܩܪܐ. ܡܝܩܪܐ ܒܢܝܦܠ، ܐܚܢܢ ܗܡܫܐ ܚܝܕܐ ܐܢ ܒܩܪܚ، ܐܢ ܫܪܚ ܠܗ ܒܘܩܪܢ ܩܕ ܐܗܐ ܦܪܨܘܦܐ ܕܝܘܚ ܥܒܕܐ ܬܦܩܬܐ ܡܢܗ ܕܝܗܒܠ ܠܢ ܚܕܐ ܡܕܥܢܘܬܐ ܩܕܡܬܐ ܒܘܬ ܓܢܗ. ܗܝܓܗ ܦܩܕܘܢ ܗܒܠܘܢ ܚܕܐ ܡܢܗܪܬܐ، ܚܕܐ ܡܕܥܢܘܬܐ ܒܘܬ ܓܢܘܟܘܢ، ܒܘܬ ܒܝܬܘܬܘܟܘܢ ܘܡܐܝܟܐ ܝܬܘܢ ܘܫܪܟܐ. ܒܫܝܢܐ ܒܝܘܟܘܢ. ܐܢܐ ܫܡܝ ܝܠܗ ܒܢܝܦܠ ܒܢܝܡܝܢ، ܘܐܢܐ ܝܘܢ ܒܪܘܢܐ ܕܢܚܐ ܡܝܫܝ ܠܙܪ ܥܝܣܐ، ܚܕܟܡܐ ܡܢܘܟܘܢ ܝܕܥܝ ܠܗ، ܝܗܘܐ ܟܬܒܐ ܡܣܦܪܐ، ܝܘܢ ܡܢ ܒܓܕܕ ܒܪܝܐ ܬܡܐ، ܘܡܢ ܥܝܪܩ ܦܠܝܛܐ ܝܘܢ ܡܢ ܫܢܬܐ ܕ79، ܐܝܡܢ ܡܢ ܩܕܡ ܫܪܝ ܗܘܐ ܦܠܫܐ ܕܐܝܪܢ ܘܥܝܪܩ، ܚܫ ܗܘܐ ܠܝ Germany ܬܡܐ، ܐܝܬ ܗܘܐ ܠܝ ܚܬܐ ܘܓܘܪܐ ܕܚܬܝ ܬܡܐ ܗܘܐ، ܘܐܚܪܢܐ ܬܡܐ ܥܒܕ ܠܝ apply ܥܠ ܗܢܐ immigration، ܘܚܠܘ ܗܘܐ ܠܗ ܐܟܐ ܓܘ New Jersey، ܗܘܐ ܠܗ sponsor ܩܐܝ، ܘܗܘ ܝܥܢܝ ܗܘܐ ܠܗ ܙܡܢ ܩܐܝ sponsor، ܘܐܬܐ ܗܘܐ ܠܝ New Jersey. ܘܚܝܐ ܗܘܐ ܠܝ ܬܡܐ ܩܘܪܒܐ ܠܚܕ ܬܪܝ ܫܢ̈ܐ، ܐܚܟܝ ܣܩܝܕ ܗܘܐ ܠܝ ܕܠܝܬ ܗܘܐ ܐܬܘܪ̈ܝܐ، ܚܫ ܗܘܐ ܠܝ ܠܫܝܟܓܘ. ܬܡܐ ܐܝܬ ܪܒܐ ܐܬܘܪ̈ܝܐ ܐܝܟ ܕܝܕܥܝܬܘܢ، ܘܦܝܫ ܗܘܐ ܠܝ ܬܡܐ ܚܕ 15، 16 ܫܢ̈ܐ، ܘܚܪܬܐ economy ܠܐ ܝܗܘܐ ܗܕܟ ܨܦܝܝ ܬܡܐ ܫܘܠܢ̈ܐ، ܐܬܐ ܗܘܐ ܠܝ ܠܐܟܐ ܐܪܝܙܘܢܐ. ܘܩܘܪܒܐ ܠ17، 18 ܫܢ̈ܐ ܗܠ ܐܟܐ ܝܘܢ ܐܕܝܐ ܓܘ ܐܪܝܙܘܢܐ. ܓܘܝܪܐ ܝܘܢ، ܐܝܬ ܠܝ ܚܕ ܒܪܘܢܐ، 26 ܫܢ̈ܐ، ܘܟܐ ܦܠܚܢ ܠܐܟܐ ܫܘܠܐ ܕܒܪܩܐ، ܝܘܢ contractor، ܘܐܘܦ ܙܐ ܚܕ ܡܕܪܫܬܐ ܦܬܝܚܐ ܝܘܚ ܗܘܐ، ܘܐܝܢܐ ܗܠܒܬ ܕܒܝܪܐ ܝܘܢ، ܐܝ ܚܕ ܩܨܬ ܐܚܪܬܐ ܝܠܗ. ܘܐܕܝܐ ܠܐܟܐ ܒܚܝܐ ܝܘܚ ܐܚܪܢܐ. ܚܙܚ ܩܐ ܕܥܬܝܕ ܐܝܟܐ ܒܬ ܗܘܚ، ܐܝܢ ܚܕ ܐܠܗܐ ܝܕܥ ܠܗ. ܒܣܝܡܐ، ܐܝܩܪܐ ܪܒܐ ܓܘܪܐ ܝܠܗ ܘܩܬܝ ܦܪܝܫܐܝܬ، ܕܝܘܬ ܒܪܘܢܐ ܕܡܢܚܐ ܣܦܪܐ ܡܝܫܐܝܠ ܠܙܪ ܥܝܣܐ، ܕܝܠܗ ܚܕ ܡܢ ܟܬܒ̈ܐ ܡܫܡܗ̈ܐ ܕܠܫܢܢ ܐܬܘܪܝܐ ܕܪܝܐ. ܘܗܠܒܬ ܐܝܐ ܬܦܩܬܐ ܕܐܕܝܘܡ ܒܥܒܕܐ ܝܘܚ ܠܗ ܝܠܗ ܒܘܬ ܫܘܠܢܘܟܘܢ ܘܚܝܘܬܘܟܘܢ ܐܚܬܘܢ، ܒܣ ܩܐ ܓܗܐ ܐܚܪܬܐ ܒܬ ܥܒܕܚ ܚܕܐ ܬܦܩܬܐ ܦܪܝܫܐܝܬ ܩܐ ܕܝܗܒܬ ܠܢ ܚܕܐ ܡܕܥܢܘܬܐ ܓܡܝܪܬܐ ܒܘܬ ܚܝܘܬܐ ܘܒܘܬ ܫܘܠܢ̈ܐ ܣܦܪ̈ܝܐ ܕܡܢܚܐ ܡܝܫܐܝܠ ܠܙܪ ܥܝܣܐ. ܗܠܒܬ ܩܐ ܩܪܝܢ̈ܐ ܕܠܫܢܐ ܐܬܘܪܝܐ ܘܐܢܝ ܕܝܢܐ ܬܦܝܩܐ ܟܬܒ̈ܐ ܕܡܢܚܐ ܒܐܝܕܝܗܝ ܝܕܥܝ ܡܢܝ ܝܠܗ ܣܦܪܐ ܡܝܫܐܝܠ ܠܙܪ ܥܝܣܐ، ܐܝܢܐ ܒܫܡܬܐ ܓܘܪܬܐ ܪܒܐ ܠܐ ܝܢܐ ܩܪܝܢ̈ܐ ܕܠܫܢܐ ܘܠܐ ܝܕܥܝ. ܒܣ ܡܚܕ ܡܪܐ ܐܝܬ ܠܝ ܣܒܪܐ ܓܗܐ ܐܚܪܬܐ ܒܬ ܗܘܐ ܠܢ ܡܕܥܢܘܬܐ ܓܡܝܪܬܐ ܒܘܬ ܡܢܚܐ ܣܦܪܐ ܡܝܫܐܝܠ ܠܙܪ ܥܝܣܐ. ܡܝܩܪܐ ܒܢܝܦܠ، ܐܚܢܢ ܚܕܟܡܐ ܓܗ̈ܐ ܥܡܘܟܘܢ ܗܘܡܙܡܐ ܝܘܚ ܒܐܘܪܚܐ ܕinternet، ܘܪܒܐ ܡܢܕܝܢ̈ܐ ܗܘܡܙܡܐ ܝܘܚ ܘܐܡܝܪܘܟ ܩܬܝ ܩܕ ܝܘܬ ܐܘܡܢܐ، ܝܘܬ ܒܓܪܫܐ ܣܘܪܝܬܐ ܘܐܝܐ ܨܘܪܬܐ ܕܒܚܙܝܐ ܝܘܚ ܒܬܪ ܚܨܘܟ ܝܠܗ ܫܘܠܐ ܕܐܝܕܐ ܕܡܝܩܪܐ ܒܢܝܦܠ ܒܢܝܡܝܢ. ܡܨܬ ܐܡܪܬ ܠܢ، ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܫܘܠܐ ܕܥܒܕܘܬ، ܘܒܚܫܒܢ ܫܒܘܩ ܡܢ ܕܐܗܐ ܨܘܪܬܐ ܐܝܬܠܘܟܘܢ ܚܕܟܡܐ ܐܚܪ̈ܢܐ ܨܘܪ̈ܝܬܐ. ܝܠܝܦܘܬ ܐܗܐ ܫܘܠܐ ܝܢ ܡܢ ܓܢܘܟ ܫܘܪܝܬ، ܕܐܟܝ ܗܘܝܬܐ ܝܠܗ ܩܕ ܐܬܝܬ ܥܠ ܕܐܗܐ ܐܘܪܚܐ؟ ܐܗܐ ܗܪ ܡܢ ܟܐܢܐ ܚܠܬ ܝܠܗ، ܠܐ ܝܠܗ ܝܠܝܦܐ ܘܠܐ ܚܠܬ ܝܠܗ. ܡܢ ܐܠܗܐ، ܐܠܗܐ ܝܗܒܠ ܩܐ ܒܪܢܫܐ ܟܠ ܚܕ ܚܠܬܐ ܦܪܝܫܐ، ܘܗܪ ܡܢ ܙܥܘܪܘܬܝ ܡܚܒܢ ܗܘܐ ܓܪܫܢ ܗܘܐ ܫܟܠ̈ܐ، ܘܪܒܐ ܫܟܠ̈ܐ ܓܪܝܫܢ. ܐܗܐ ܚܕ ܡܢ ܕܐܢܝ ܫܟܠ̈ܐ ܕܝܢܐ ܦܝܫܐ ܗܠܐ ܟܣܠܝ. ܘܐܗܐ ܫܟܠܐ ܝܠܗ ܚܕܟܐ ܥܒܕܢ ܗܕܟܐ zoom ܥܠܗ، ܝܠܗ ܫܟܠܐ ܕܐܢܐ ܐܫܘܪܒܢܝܦܠ ܡܠܟܐ، ܘܦܠܝܫܐ ܘܐܝܟ ܝܕܥܝܬܘܢ ܫܡܝܥܐ ܕܦܠܛܝ ܗܘܐ ܨܝܕܐ ܕܐܪܝܐ. ܘܐܝܬ ܠܝ ܚܕ ܐܚܪܢܐ، ܐܘܢ ܒܝܬ ܚܬܝ ܝܠܗ، ܐܘܦ ܐܘܢ ܗܪ ܐܝܢܐ ܒܚܕ ܦܨܠܐ ܐܚܪܢܐ، ܐܘܦ ܐܘܢ ܐܫܘܪܒܢܝܦܠ ܨܝܕܐ ܐܪܝܐ، ܐܝܢܐ ܡܘܬܒܘܢ ܓܘ Facebook، ܡܨܢ ܚܪܬܐ ܡܚܙܢ ܠܗ. ܘܐܝܬ ܠܝ ܫܟܠ̈ܐ ܐܚܪ̈ܢܐ، ܝܗܒܢ ܩܐ ܚܙܡܢ̈ܐ ܘܩܐ ܚܒܪ̈ܘܬܐ، oil painting ܝܢܐ، ܝܥܢܝ ܕܡܫܚܐ ܕܙܝܬܐ ܝܢܐ. ܘܒܘܫ ܙܘܕܐ ܡܚܒܢ ܓܪܫܢ history، ܡܢܕܝܢ̈ܐ ܕܬܫܥܝܬܐ ܕܝܢ ܕܐܬܘܪ̈ܝܐ. ܚܕ ܓܗܐ ܓܪܫܢ ܐܘܦ ܙܐ landscape، ܝܥܢܝ ܛܘܪ̈ܢܐ ܘܗܕܟܐ ܡܢܕܝܢ̈ܐ، ܝܡܬ̈ܐ ܡܚܒܢ ܓܪܫܢ ܙܐ. ܐܚܟܝ ܐܢܐ ܩܘܪܒܐ ܠܙܘܕܐ ܡܢ 30 ܫܢ̈ܐ ܠܐ ܝܘܢ ܓܪܝܫܐ. ܐܘ ܫܟܠܐ ܗܪ ܥܬܝܩܐ ܝܠܗ، ܩܡ 30 ܫܢ̈ܐ ܓܪܝܫܘܢ. ܐܚܪܢܐ ܐܢܫܐ ܕܝܠܗ ܒܠܓܐ، ܠܐ ܝܠܗ ܗܘܝܐ ܥܕܢܐ ܕܓܪܫ ܫܟܠܐ ܦܪܝܫܐ. ܠܐܟܐ ܓܘ ܐܡܪܝܟܐ ܚܝܘܬܐ ܗܡܫܐ ܐܢܫܐ ܝܠܗ ܒܠܝܓܐ، ܬܚܡܢܝܬܗ ܝܠܗ ܒܠܝܓܐ، ܠܐ ܝܠܗ ܗܘܝܐ ܥܕܢܐ ܐܢܫܐ ܩܕ ܦܠܚ، ܝܥܢܝ ܡܚܙܝ ܡܘܕܝ ܚܠܬ ܐܝܬܠܗ. ܐܝܢܐ ܐܚܪܢܐ ܚܙܚ ܕܐܟܝ ܛܘܝܐ ܒܕܥܬܝܕ، ܓܪܒܢ ܡܢܕܪܫ ܫܟܠܐ ܒܓܪܫܢ. ܐܝܬܠܢ ܣܒܪܐ. ܡܝܩܪܐ ܒܢܝܦܠ، ܐܝܬܠܝ ܚܕ ܒܘܩܪܐ. ܐܡܝܪܘܟ ܡܢ ܙܥܘܪܘܬܘܟ ܐܝܬ ܗܘܐ ܠܘܟ ܐܝܐ ܡܘܗܒܬܐ ܕܐܡܢܐ ܝܢ ܓܪܫܬܐ ܕܨܘܪ̈ܝܬܐ. ܟܡܐ ܫܢ̈ܐ ܐܝܬ ܗܘܐ ܐܝܡܢ ܡܫܘܪܐ ܠܘܟ، ܐܝܡܢ ܕܪܫ ܠܘܟ ܠܓܢܘܟ ܩܕ ܐܝܬܠܘܟ ܐܝܐ ܡܘܗܒܬܐ؟ ܐܝܟ ܟܡܐ ܕܬܚܪܢ ܐܝܬ ܗܘܐ ܠܝ، ܠܐ ܒܕܐܗܐ ܦܨܠܐ، ܝܥܢܝ ܗܪ ܡܢ ܙܥܘܪܘܬܝ، ܡܢ class ܕܚܫ ܠܝ ܡܕܪܣܐ، ܗܪ ܝܢܐ ܒܓܪܫܐ ܒܩܠܡܐ ܥܠ ܘܪܩܐ، ܘܗܡܫܐ ܐܢܐ ܝܢ ܗܘܐ ܗܘ ܩܕܡܝܐ ܓܘ ܡܕܪܣܐ ܒܓܪܫܬܐ ܕܫܟܠܐ. ܘܙܝܕ ܠܗ ܢܝܚܐ ܢܝܚܐ practice، ܘܐܝܢܐ ܕܚܪܬ ܡܢܕܝ ܕܥܒܕܬ ܠܗ practice ܒܘܫ ܝܗܒܝ ܐܢܫܐ ܨܦܝܝ ܒܝܗ. ܡܘܗܒܬܐ ܝܠܗ ܚܕ ܡܢܕܝ، ܘܝܘܠܦܢܐ ܚܕ ܡܢܕܝ ܐܚܪܢܐ. ܐܝܡܢ ܬܪܘܝ ܡܙܓܝ ܝܢ ܚܠܛܝ ܒܚܕܕܐ، ܒܘܫ ܝܗܒܠ ܗܘܐ ܚܕ ܦܠܛܐ ܨܦܝܝ. ܕܚܝܫܐ ܠܡܕܪܫܬܐ ܕܐܡܢ̈ܐ ܩܕ ܝܠܦܬ ܠܗ ܐܘܪܚܐ ܬܪܝܨܬܐ ܕܪܫܡܝܬܐ ܕܨܘܪܝܬܐ؟ ܪܫܡܬܐ. ܠܐ، ܠܐ ܝܘܢ ܚܝܫܐ، ܗܪ ܒܓܢܝ. ܐܚܪܢܐ ܕܡܓܕ ܠܐ ܒܥܝܐ ܝܠܗ ܡܕܪܫܬܐ، ܣܒܒ ܗܘ ܕܐܝܬܠܗ ܡܘܗܒܬܐ ܡܨܝ ܓܪܫ. ܐܚܟܝ ܒܘܫ practice ܒܥܝܐ ܝܠܗ. ܐܢ ܕܝܙܠܝ ܡܕܪܫܬܐ ܐܢܝ ܠܐ ܝܠܗܘܢ ܡܘܗܒܬܐ. ܐܝܬ ܡܢܝܗܝ ܝܠܗܘܢ، ܐܚܟܝ ܐܝܬ ܡܢܝܗܝ ܠܐ ܝܠܗܘܢ ܓܪܒܝ ܗܘܝ. ܐܝܬ ܐܢܐ ܒEnglish ܝܐܡܪܝ ܠܗ free art, freelance artist. ܣܒܒ artist ܝܥܢܝ ܐܘܡܢܝܐ ܓܪܫܝ، ܐܝܬ ܡܢܝܗܝ ܩܐ ܛܘܦܣܐ ܡܨܝ cartoon ܓܪܫܝ. ܝܠܦܝ ܐܚܟܝ ܗܘ ܡܢܕܝ. ܐܝܬ ܡܢܝܗܝ ܝܠܦܝ ܐܚܟܝ ܦܬ ܐܢܫ̈ܐ ܓܪܫܝ. ܐܝܢܐ freelance ܡܨܝ ܟܠ ܡܢܕܝ ܓܪܫܝ، ܣܒܒ ܝܠܗ ܚܠܬ ܝܠܗ. ܝܥܢܝ ܠܐ ܝܘܬ ܐܣܝܪܐ ܐܚܟܝ ܚܕ ܡܢܕܝ ܝܢ ܬܪܝ ܡܢܕܝܢ̈ܐ ܡܨܝ ܓܪܫܝ. ܗܠܒܬ ܐܢ ܠܝܬ ܡܘܗܒܬܐ، ܟܡܐ ܕܐܙܠ ܐܢܫܐ ܠܡܕܪܫܬܐ، ܐܣܩܐ ܒܬ ܗܘܝܐ ܐܢܫܐ ܕܠܐ ܝܠܦ ܠܗ. ܘܚܕ ܦܪܡܝܐ ܕܒܥܝܬ ܠܗ ܓܢܘܟ ܚܐܪܐ، ܘܕܓܪܫܬ ܝܢ ܪܫܡܬ ܠܐܢܝ ܨܘܪ̈ܝܬܐ ܒܚܐܪܘܬܐ ܘܠܐ ܒܥܝܬ ܐܣܪܬ ܠܗ ܓܢܘܟ ܒܕܐܗܐ ܐܘܪܚܐ ܕܓܪܫܬܐ ܝܢ ܐܚܪܬܐ. ܐܚܪܢܐ ܠܝܬ ܠܝ style، ܝܥܢܝ ܐܝܟ ܬܚܡܢܝܬ̈ܐ ܕܝܬܝ ܓܪܫܢ ܠܗܘܢ. ܘܐܗܐ ܚܕ ܫܟܠܐ ܦܝܫܐ ܝܠܗ، ܐܝܢܐ ܐܝܬ ܗܘܐ ܠܝ ܪܒܐ ܫܟܠ̈ܐ، ܝܗܒܢ ܩܐ ܚܒܪ̈ܘܬܐ ܘܚܙܡܢ̈ܐ، ܐܝܬ ܠܝ album ܕܫܟܠ̈ܐ ܕܝܢ ܓܪܝܫܐ ܘܟܣ ܡܡܘܢܝ ܓܘ England، ܫܘܕܪܐ ܠܗ ܩܬܝ، ܛܠܝܒܐ ܠܝ ܡܢܗ ܚܫ ܠܗ ܦܝܫ ܠܗ ܟܣ album، ܐܝܢܐ ܒ-email ܫܟܠ̈ܐ ܫܘܕܪܐ ܠܗ، ܐܝܬ ܒܥܝܐ ܚܕܐ ܥܕܢܐ ܡܚܙܝܢ ܠܗܘܢ ܫܘܠܐ ܕܐܝܕܝ. ܪܒܢܝ ܒܠ ܛܠܒܚ ܡܢܘܟ ܫܕܪܬ ܠܗܘܢ ܩܬܢ ܒ-email ܟܠ ܐܢܝ ܫܟܠ̈ܐ، ܩܕ ܡܨܚ ܒܝܗ ܒܕܐܗܐ ܗܡܙܡܬܢ ܡܨܠܚ ܠܗܘܢ ܓܘ website ܗܓܝܢܐ ܐܬܘܪܝܐ، ܩܕ ܟܠ ܦܪ̈ܓܢܢ ܚܙܝ ܠܗܘܢ ܐܢܝ ܨܘܪ̈ܝܬܐ ܕܝܘܟ. ܡܘܕܟܪܘܟ ܩܕ ܡܚܒܬ ܕܪܫܡܬ ܨܘܪ̈ܝܬܐ ܬܫܥܝܬܢܝ̈ܐ. ܘܐܢܝ ܨܘܪ̈ܝܬܐ ܬܫܥܝܬܢܝ̈ܐ ܐܝܡܢ ܕܒܪܫܡܐ ܠܗܝ، ܒܪܫܡܐ ܠܗܝ ܗܪ ܐܝܟ ܕܝܢܐ، ܝܢ ܚܒܛܐ ܕܒܝܗ ܨܠܡܢܬܐ ܒܓܢܘܟ؟ ܐܕܝܐ ܩܐ ܛܘܦܣܐ، ܐܝܬ ܡܢܝ ܒܨܠܡܢܬܐ ܕܓܢܝ، ܐܚܟܝ ܐܘܐ ܩܐ ܛܘܦܣܐ ܐܝܡܢ ܕܓܪܫ ܠܝ، ܩܪܐ ܠܝ، ܣܒܒ ܒܥܝܢ ܝܕܥܢ ܡܘܕܝ ܓܘܢܐ، ܝܥܢܝ ܡܘܕܝ color، ܡܘܕܝ رنج، ܦܠܚ ܠܒܝܫܬܐ ܘܐܢܐ ܨܘܠܐ ܕܝܠܗ ܠܒܝܫܐ، ܐܝ ܕܝܠܗ ܕܒܝܩܐ ܒܐܝܕ. ܐܢܐ ܟܠܗ ܩܪܝܢ ܓܘ history book، ܬܫܥܝܬܐ، ܡܘܕܝ ܡܦܠܚܝ ܗܘܘ، ܘܟܡܐ ܓܘܪܒ ܠܝ ܡܝܢ، ܝܥܢܝ ܡܘܕܝ رنج ܕܡܦܠܚܝ ܗܘܘ. ܘܐܢܐ رنج ܚܙܝܢ ܓܘ ܕܐܗܐ ܫܟܠܐ ܒܚܙܝܬܘܢ ܩܐ ܛܘܦܣܐ ܓܘ ܕܐܝܬ، ܓܘ ܒܒܠ ܕܐܝܬܢ ܐܫܬܪ، ܡܘܕܝ ܐܢܐ رنج ܡܘܦܠܚܐ ܝܢܐ. So ܓܘܪܒܢ ܡܢ ܕܐܢܝ ܫܩܠܘܢ ܐܢܐ رنج ܩܕ ܗܠܒܬ ܠܐ ܝܠܗ exactly ܐܝܟ ܕܝܠܗ، ܐܚܟܝ ܟܡܐ ܓܘܪܒܢ ܒܘܫ ܩܪܒܢܢ ܕܗܘ ܦܨܠܐ. ܡܝܐ. ܒܣܡܐ ܓܢܘܟܘܢ. ܒܣ ܡܢܕܪܫ ܠܝܬ ܚܙܝܐ ܐܡܪ ܕܐܢܝ ܢܩܫܝܬ̈ܐ ܕܥܠ ܟܐܦܐ ܝܢ ܥܠ ܠܘܚܐ ܕܛܝܢܐ، ܩܕ ܪܫܝܡܐ ܕܐܚܘܬܐ ܕܝܗ، ܒܣ ܡܘܬܒܐ ܕܐܦ ܨܠܡܢܬܐ ܕܓܢܘܟ ܡܒܝܘܢܐ ܓܘ ܕܐܝܐ ܨܘܪܬܐ، ܝܢ ܐܝܬ ܚܕ ܢܩܫܬܐ ܥܠ ܟܐܦܐ ܝܢ ܥܠ ܛܝܢܐ ܬܫܥܝܬܢܝܬܐ ܗܕܟܐ، ܒܐܗܐ ܦܨܠܐ ܒܐܗܐ ܐܘܪܚܐ؟ ܠܐ، ܐܗܐ ܒܬܚܡܢܬܐ ܕܓܢܝ ܝܠܗ، ܣܒܒ ܐܝܢ ܓܘ ܢܩܫܝܬ̈ܐ ܡܚܙܘܝܐ ܝܢܐ ܩܕ ܩܐ ܛܘܦܣܐ ܐܫܘܪܒܢܝܦܠ ܝܬܝܒܐ ܝܠܗ ܓܘ ܥܪܒܢܐ، ܘܕܒܝܩܐ ܪܘܡܚܐ ܒܐܝܕܗ ܡܚܝܐ. ܐܝܢܐ ܐܝܬܢ ܕܘܟܢ̈ܐ، ܣܒܒ ܐܝܟ ܕܩܪܝܐ ܩܕ ܐܪܝܚܐ ܚܕ ܓܗܐ ܝܬܝܒܐ، ܝܥܢܝ ܒܫܘܪ ܒܪܫ ܥܪܒܢܐ ܝܬܐ ܒܢܦܠܝ ܗܘܐ. ܝܥܢܝ ܒܝܢ ܐܝܟ ܕܐܡܪ accident. So ܗܘܝܬܐ ܝܠܗ ܗܕܟܐ ܥܕܢܬ̈ܐ، ܐܝ ܒܬܚܡܢܬܝ. ܣܒܒ ܝܐܙܠ ܗܘܐ ܨܝܕܐ ܕܐܪܝܐ. So ܐܢܐ ܒܕܐܗܐ ܦܨܠܐ ܬܘܚܡܢܐ ܠܝ. ܣܒܒ art ܝܠܗ ܗܘ ܡܢܕܝ ܕܬܚܡܢܬ ܠܗ، ܨܠܡܢܬ ܠܗ، ܘܩܪܬ ܒܙܘ ܬܚܡܢܬ ܠܗ، ܨܠܡܢܬ ܠܗ، ܘܡܬܬ ܠܗ ܥܠ ܚܕ ܠܘܚܐ. ܒܣܡܐ ܓܢܘܟܘܢ، ܒܫܪܪܐ ܕܐܗܐ ܨܠܡܢܬܐ ܪܒܐ ܫܦܝܪܬܐ ܕܡܚܙܘܝܐ ܝܠܗ ܠܐܟܐ ܓܘ ܕܐܗܐ ܨܘܪܬܐ، ܘܐܦ ܡܘܕ ܡܕܟܪܘܟ ܒܘܬ ܓܘܢ̈ܐ، ܓܘܢ̈ܐ ܠܚܘܡܐ ܝܢܐ ܪܒܐ. ܘܪܒܐ ܨܦܝܝ ܥܒܝܕܐ ܩܕ ܥܒܝܕܐ ܚܕ ܒܘܨܝܐ، ܚܕ research، ܩܕ ܚܙܬ، ܫܩܠܬ ܡܕܥܢܘܬܐ ܒܘܬ ܙܒܢܐ، ܒܘܬ ܓܘܢ̈ܐ ܘܡܢܕܝܢ̈ܐ ܐܚܪ̈ܢܐ ܦܪ̈ܝܫܐ ܕܡܘܦܠܚܝ ܠܘܟ ܠܐܟܐ. ܐܗܐ ܡܢܕܝ ܚܕ ܡܢܕܝ ܪܒܐ ܫܦܝܪܐ ܝܠܗ ܘܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ، ܝܥܢܝ ܦܝܫܐ ܝܠܗ ܚܕܐ ܬܫܥܝܬܐ ܕܡܚܙܘܝܐ ܝܘܬ ܠܗ. ܣܒܒ ܬܫܥܝܬܐ ܠܐ ܝܠܗ ܗܪ ܦܝܫܐ ܟܬܝܒܬܐ ܒܟܬܒܬܐ، ܐܠܐ ܐܦ ܨܘܪ̈ܝܬܐ ܡܚܙܘܝܐ ܝܠܗ ܬܫܥܝܬܐ. ܒܣܡܐ ܓܢܘܟܘܢ. Thank you. ܒܣܝܡܐ. ܐܝܬ ܠܝ ܚܕܐ ܚܬܐ ܬܚܡܢܬܐ ܒܥܝܢ ܥܒܕܢܗ ܩܐ، ܝܥܢܝ ܩܐ ܕܥܬܝܕ ܩܘܪܒܐ ܥܕܢܐ، ܒܚܝܠܐ ܕܐܠܗܐ ܝܗܒܠܢ ܚܝ̈ܐ ܘܡܨܝܬܐ. ܐܝܢ ܒܥܝܢ ܓܪܫܢܐ ܬܫܥܝܬܐ ܕܡܠܬܢ ܗܪ ܡܢ ܫܘܪܝܐ، ܡܢ ܥܕܢܐ ܕܐܝܬ ܗܘܐ ܠܢ ܚܝܠܐ ܗܠ ܐܕܝܘܡ ܝܘܡܐ، ܐܝܢܐ ܛܘܝܐ، ܝܥܢܝ ܒ sections، ܒܫܟܠܐ ܒܫܟܠܐ. ܕܐܟܝ ܝܘܚ ܗܘܐ ܩܕܡܝܐ، ܐܝܟ ܕܐܡܪܬ ܐܘܐ ܫܟܠܐ ܕܚܕ ܦܠܫܐ ܘܢܝܚܐ ܢܝܚܐ ܕܐܟܝ ܢܦܠ ܠܗ ܡܠܟܘܬܐ ܕܝܢ، ܕܐܟܝ ܗܘܐ ܠܢ ܚܘܬ ܦܪ̈ܣܝܐ ܘܢܝܚܐ ܢܝܚܐ ܗܠ ܐܬܐ ܠܗ ܡܫܝܚܝܘܬܐ، ܗܠ ܕܗܘܐ ܠܗ ܥܝܪܩ ܥܝܪܩ ܘܗܠ ܕܐܕܝܐ، ܝܥܢܝ ܫܚܠܦܬܐ ܒܚܙܢ ܠܒܝܫܬܐ ܡܢ ܚܝܘܬܐ ܗܠ ܡܚܙܢ ܫܟܠܐ ܕܐܕܝܐ ܒܪܒܙܐ. ܐܝܢܐ ܐܗܐ ܒܥܝܐ ܝܠܗ ܚܕ canvas ܓܘܪܬܐ ܪܒܐ ܥܠ ܓܘܕܐ، ܠܐ ܝܠܗ ܚܕ ܡܢܕܝ ܙܥܘܪܐ ܓܪܫܬ ܠܗ. ܣܒܒ ܐܝܐ ܓܘ ܬܚܡܢܬܝ ܠܐ ܒܥܝܢ ܥܒܕܢ ܗܘܐ، ܥܒܕܢ ܐܚܟܝ ܐܝܐ ܒܥܝܐ ܥܕܢܐ. ܝܥܢܝ ܠܐ ܥܒܕܬ ܠܗܘܢ ܨܘܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ ܩܐ ܓܢܗ، ܠܘܚ̈ܐ ܦܪ̈ܝܫܐ، ܒܕ ܝܗܒܬ ܠܗ ܟܠܗ ܓܘ ܚܕ ܠܘܚܐ، ܚܕ ܓܘܕܐ ܕܐܟܝ؟ ܥܠ ܚܕ ܓܘܕܐ ܒܬ ܗܘܝܐ، ܗܝ ܒܬ ܦܪ̈ܝܫܐ. ܒܕܗܘ ܦܨܠܐ. ܩܕ ܝܥܢܝ ܬܫܥܝܬܢ ܡܒܝܢܐ ܡܢ ܫܘܪܝܐ ܗܠ ܐܕܝܘܡ ܝܘܡܐ. ܐܝܟܐ ܝܘܚ ܗܘܐ، ܐܝܟܐ ܡܛܐ ܠܢ. ܒܕܗܘ ܦܨܠܐ ܒܥܝܢ ܥܒܕܢ. ܐܗܐ ܡܢܕܝ ܪܒܐ ܫܦܝܪܐ ܒܬ ܗܘܐ، ܒܣ ܬܠܝܬܐ ܝܠܗ ܐܗܐ ܓܘܕܐ ܐܝܟܐ ܒܬ ܗܘܐ، ܒܬ ܗܘܐ ܓܘ ܚܕ ܒܢܝܢܐ ܕܚܕܐ ܫܘܪܬܐ. ܘܬܚܡܢܬܝ ܠܐ ܝܠܗ ܒܢܘܫܝ ܥܒܕܢܗ، ܝܥܢܝ ܓܪܒܢ ܡܫܟܚܢ ܐܘܦ ܙܐ ܚܒܪ̈ܘܬܝ ܕܝܕܥܝ ܐܘܦ ܐܢܝ ܓܪܫܝ ܝܢܐ ܘܡܢܝܐ ܡܨܝ ܓܪܫܝ. ܝܥܢܝ ܗܘܝ ܚܕ ܬܠܬܐ ܐܪܒܥܐ ܓܢܬ̈ܐ ܡܬܚܝ ܦܠܚܝ ܥܠ ܕܐܗܐ project. ܚܕ ܡܢܕܝ ܫܦܝܪܐ. ܝܥܢܝ ܚܙܝܬ ܠܗ ܬܫܥܝܬܐ ܕܝܠܗ ܩܡܘ ܡܚܙܘܝܐ ܝܘܢ، ܐܢܐ ܒܥܝܢ ܡܚܙܢܗ ܩܕ ܐܝܟܐ ܝܘܚ ܗܘܐ، ܐܝܟܐ ܡܛܐ ܠܢ. ܐܝܐ. ܒܣ ܪܒܐ ܫܦܝܪܐ ܫܘܠܐ ܒܬ ܗܘܐ. ܗܐ. ܐܝܬܠܢ ܣܒܪܐ ܕܐܗܐ ܡܢܕܝ ܒܬ ܐܬܐ ܠܐܝܬܘܬܐ ܒܥܕܢܐ ܩܘܪܒܐ. ܡܝܩܪܐ ܒܢܝܦܠ، ܐܕܝܐ ܩܕ ܗܘܡܙܡ ܠܢ ܒܘܬ ܕܐܢܝ ܨܘܪ̈ܝܬܐ ܕܝܘܟ ܩܕ ܓܪܝܫܐ ܝܘܬ، ܘܐܡܝܪܘܟ ܐܝܬܢ ܦܪ̈ܝܫܐ ܦܪ̈ܝܫܐ ܕܘܟܢ̈ܐ ܦܘܠܝܐ ܝܘܬ ܩܐ ܚܒܪ̈ܘܬܘܟ، ܟܡܐ ܝܢܐ ܡܢܝܢܐ ܕܐܢܝ ܠܘܚ̈ܐ، ܚܘܫܒܢܬ ܝܢ ܥܒܝܕܬ ܚܕ ܚܘܫܒܘܢܐ ܩܐ ܓܢܘܟ ܩܕ ܝܕܥܬ ܟܡܐ ܝܢܐ؟ ܠܐ، ܒܠܐ ܠܐ ܝܘܢ ܥܒܝܕܐ ܐܚܟܝ. ܐܚܝܠܐ ܡܢ ܕܝܚ ܓܘ ܒܓܕܕ ܥܒܝܪܢ، ܘܒܢܝ̈ ܡܘܢܫܝܢ، ܘGermany ܥܒܝܕ ܗܘܐ ܠܝ ܚܕ ܥܕܢܐ، ܗܘ ܟܣ ܚܬܝ ܝܠܗ، ܗܪ ܐܝܟ ܕܐܗܐ ܝܠܗ، ܐܝܢܐ ܚܕ ܦܨܠܐ ܐܚܪܢܐ. ܦܪܢ ܐܫܘܪ ܒܢܝܦܠ ܒܛܠܐ ܐܪܝܐ، ܘܥܒܝܕܢ ܝܗܒܢ ܒܘܫ ܙܘܕܐ ܝܗܒܢ ܠܝ، ܠܐ ܝܘܢ ܙܘܒܢܐ، ܝܗܒܢ ܩܐ ܚܒܪ̈ܘܬܐ. ܟܐ ܓܪܫܢ ܕܐܬܝ ܚܕ ܚܙܡܐ ܚܕ ܚܒܪܐ ܡܚܒܢ ܒܝܗܒܢ ܩܬܗ ܕܐܙܠ. ܥܒܝܕܢ ܒܣ ܐܡܪܚ 40، 50 ܗܕܟܐ. ܠܘܟ. ܐܚܟܝ ܕܐܟܝ ܕܐܡܪܢ ܛܠܒܚ ܣܘܪ̈ܝܬܐ ܕܐܢܝ ܦܘܠܚܢܘܟܘܢ ܫܕܪܝܬܘܢ ܠܗܘܢ ܒ-email، ܩܕ ܡܨܚ ܡܨܠܚ ܠܗܘܢ ܥܒܕܚ ܚܕ photo album، ܩܕ ܦܝܫܝ. ܝܗܒܬ ܠܗ ܩܐ email ܕܝܟܝ، ܩܕ ܫܕܪܢ ܠܗ. ܕܐܟܝ ܡܨܝ ܠܘܟ ܡܢ ܒܓܕܕ ܦܠܛܬ ܠܗܘܢ ܐܢ ܩܕ ܐܝܬ ܗܘܐ؟ ܣܒܒ ܪܒܐ ܡܢ ܒܢܝ̈ ܐܘܡܬܐ ܕܝܢ ܥܕܢܐ ܕܦܠܛܐ ܡܢ ܒܓܕܕ، ܪܒܐ ܡܢܕܝ ܫܒܝܩܘܢ ܝܢܐ، ܠܐ ܝܢܐ ܫܩܝܠܗ. ܠܐ، ܐܢܐ ܦܠܛܐ، ܝܥܢܝ ܒܓܕܕ ܦܝܫ ܠܗܘܢ. ܐܢܝ ܦܝܫ ܠܗܘܢ. ܐܢܐ ܐܚܪܢܐ ܦܠܛ ܗܘܐ ܠܝ ܡܢ ܩܕܡ ܐܒܗܝ ܦܠܛܝ ܗܘܘ. ܦܠܛ ܗܘܐ ܠܝ، ܐܢܝ ܗܪ ܦܠܘܛܐ ܝܢܐ ܗܘܘ، ܐܢܐ ܦܠܛ ܠܝ، ܣܒܒ ܐܢܝ ܡܘ ܝܗܘܐ ܒܐܬܝܐ ܒܫܩܠܐ ܗܘܘ ܣܘܪ̈ܝܐ، ܠܐ ܝܕܥܢ ܫܡܥܝܬܘܢ، ܠܐ ܪܦܘܝܐ ܗܘܘ ܠܗܘܕܘܕ ܕܐܝܪܢ ܘܥܝܪܩ. ܐܢܐ ܦܠܛ ܗܘܐ ܠܝ ܚܪܬܐ ܝܡܝ ܘܚܬܘܬܝ ܕܐܝ ܒܬܪ ܕܝܝ ܦܠܛ ܗܘܐ ܠܗܘܢ. ܣܒܒ ܠܐ ܒܥܝܚ ܪܦܝ ܗܘܐ ܠܢ ܗܘܕܘܕ ܕܐܝܪܢ ܘܥܝܪܩ ܦܝܫܚ ܬܡܐ، ܠܐ ܒܥܝܚ ܐܙܠܚ ܐܝܪܢ. ܝܥܢܝ ܒܥܝܚ ܦܠܛܚ ܡܢ ܐܬܪܐ ܡܫܠܡܢ̈ܐ ܐܙܠܚ ܝܘܪܘܦ، ܡܘ ܒܬ ܥܒܕܚ ܓܘ ܐܝܪܢ. ܐܝܢ ܝܠܗ ܦܝܫ ܠܗܘܢ ܡܢܕܝܢ̈ܐ ܪܒܐ. ܐܝܬܠܢ ܐܘܦ ܙܐ ܣܒܘܢܝ ܬܡܐ ܐܝܬ ܠܗ ܥܘܡܪܐ، ܥܘܡܪܐ ܕܡܪܝ ܓܘܪܐ ܩܫܐ ܐܝܣܚܩ ܕܐܢܫ̈ܐ ܝܕܥܝ ܠܗ. ܥܘܡܪܐ ܦܝܫ ܠܗ، ܒܝܬ ܣܒܘܢܝ ܦܝܫ ܠܗ، ܘܫܒܝܩ ܠܢ ܘܦܠܛ ܠܢ. ܣܒܒ ܗܝ ܥܕܢܐ ܫܘܪܐ ܠܗ ܐܝܟ ܫܡܥܝܬܘܢ ܦܠܫܐ ܕܥܝܪܩ ܘܐܝܪܢ، ܐܝ ܝܠܗ ܘܫܘܪܐ ܠܗܘܢ ܦܠܘܛܐ ܪܒܐ ܣܘܪ̈ܝܐ ܪܦܘܝܐ ܠܗܘܕܘܕ. ܐܝܬ ܐܚܢܢ ܦܠܛ ܗܘܐ ܠܢ ܩܕ ܠܐ ܪܦܝ ܠܢ ܗܘܕܘܕ. ܒܝܬ ܣܒܘܢܝ ܕܐܝ ܚܠܬܘܬܝ ܘܚܠܘܢܘܬܝ ܐܢܝ ܪܘܦܐ ܠܗܘܢ ܗܘܕܘܕ. ܚܪܬܐ ܚܫ ܠܗܘܢ ܬܗܪܢ ܐܢܝ. ܘܐܝ ܦܠܛ ܗܘܐ ܠܢ ܡܢ ܬܡܐ. ܘܐܢ ܡܢܕܝܢ̈ܐ ܕܐܝܬ ܗܘܐ ܠܝ ܫܟܠܐ ܓܪܝܫܐ ܝܢܐ، ܐܝܓܗ ܗܠܐ ܙܥܘܪܐ ܝܘܢ ܗܘܐ، 19 ܫܢ̈ܐ ܦܠܛܢ ܗܘܐ. ܦܝܫ ܠܗܘܢ ܐܢܝ ܬܡܐ. ܠܐ ܝܕܥܢ ܐܝܟܐ ܚܫ ܠܗܘܢ. ܘܓܘ Germany ܦܝܫ ܠܝ ܚܕ 8 ܝܪ̈ܚܐ، ܬܡܐ ܚܕ ܫܟܠܐ ܓܪܫ ܠܝ ܒܣ، ܐܕܝܐ ܟܣ ܚܬܝ ܝܠܗ. ܘܐܬܐ ܠܝ ܠܐܟܐ ܫܘܪܐ ܠܝ ܒܓܪܫܐ ܕܝܢ ܗܘܐ ܓܘ Chicago. ܘܝܢ ܗܘܐ ܩܐ ܚܒܪ̈ܘܬܝ ܘܚܙܡܢ̈ܝ، ܘܠܝܬ ܗܘܐ ܠܝ ܪܒܐ ܦܝܫܐ ܡܢܗ، ܐܚܟܝ ܐܗܐ ܫܟܠܐ ܦܝܫ ܠܗ. ܐܝܢܐ ܠܐܟܐ ܓܘ ܐܡܪܝܟܐ ܚܝܘܬܐ ܐܚܪܢܐ ܠܐ ܝܕܥܢ، ܝܕܥܝܬܘܢ ܒܙ ܪܒܐ ܝܠܗ ܐܢܫ̈ܐ ܒܠܝܓܐ ܦܠܚܢܐ. ܘܠܐ ܝܠܗ ܗܘܝܐ ܥܕܢܐ ܩܕ ܐܢܫܐ ܚܠܬ ܘܦܠܚ ܝܠܗ ܙܡܪܐ ܝܢ ܓܪܫܬܐ ܕܫܟܠܐ ܕܚܕ ܡܢܕܝܢ̈ܐ، ܐܢܫܐ ܒܠܓܐ ܝܠܗ. ܘܗܕܟܐ ܫܘܠܢ̈ܐ ܐܢܫܐ ܓܪܓ ܚܝܠܗ ܗܘܝ ܪܗܬ ܘܗܘܝ ܠܗ ܥܕܢܐ ܩܕ ܡܨܝ ܓܪܫ. ܐܝܢܐ ܒܚܝܠܐ ܕܐܠܗܐ ܓܪܒܢ ܡܢܕܪܫ ܓܪܫܢ، ܘܐܢܐ ܒܘܫ ܙܘܕܐ ܡܚܒܢ ܓܪܫܢ ܡܢܕܝܢ̈ܐ ܬܫܥܝܬܐ، ܝܥܢܝ ܡܢܕܝܢ̈ܐ ܐܚܪ̈ܢܐ ܠܐ ܡܚܒܢ ܪܒܐ، ܡܘܪܢ ܥܕܢܝ ܒܝܗ. ܬܫܥܝܬܐ ܕܝܢ ܒܘܫ ܙܘܕܐ ܡܚܒܢ ܓܪܫܢ. ܐܝܬܠܢ ܣܒܪܐ ܕܒܬ ܚܙܚ ܪܒܐ ܠܘܚ̈ܐ ܡܢ ܐܝܕܘܟܘܢ ܡܝܩܪܐ ܒܢܝܦܠ. ܚܕ ܒܘܩܪܐ ܝܠܗ ܠܒܠܝ، ܩܕ ܐܢܝ ܠܘܚ̈ܐ ܕܝܬ ܪܫܝܡܐ ܠܗܝ ܘܕܝܬ ܗܘܝܐ ܠܗ ܕܫܢ̈ܐ ܩܐ ܚܒܪ̈ܘܬܐ ܘܚܙܡܢ̈ܐ ܘܐܢܫ̈ܐ، ܟܠܝܗܝ ܗܕܟܐ ܓܘܪ̈ܐ ܝܢܐ ܐܝܟ ܕܐܝܐ ܠܘܚܐ ܕܒܪ ܚܨܘܟ ܝܢ ܐܝܬ ܒܘܫ ܙܥܘܪ̈ܐ ܝܢ ܒܘܫ ܓܘܪ̈ܐ؟ ܠܐ، ܐܝܬ ܚܕܟܡܐ ܒܘܫ ܙܥܘܪ̈ܐ ܡܢ ܕܐܗܐ، ܐܝܐ ܒܘܫ ܓܘܪܬܐ ܓܪܝܫܘܢ ܠܘܚܐ، ܐܝܢܐ ܐܢ ܕܝܘܢ ܩܐ ܚܒܪ̈ܘܬܐ ܐܝܢܐ ܐܝܟ ܐܡܪܬ، ܐܝܟ ܕܚܙܬ ܠܘܚܐ ܕlandscape ܕܓܪܫܝ، ܒܘܫ ܙܥܘܪ̈ܐ ܦܠܓܐ ܕܐܗܐ ܪܘܒܐ ܕܐܗܐ. ܐܚܟܝ ܐܝܬ ܗܘܐ ܓܪܝܫܢ ܗܘܐ، ܕܝܢ ܗܘܐ ܓܘ ܡܕܪܣܐ ܓܘ ܥܝܪܩ، ܣܒܒ ܝܕܥܝ ܗܘܐ ܓܪܫܢ̈ܐ، ܛܠܒ ܠܗܘܢ ܡܢܝ ܓܪܫܢ ܫܟܠܐ ܕܨܕܡ ܚܣܝܢ. ܐܝܬ ܩܢ ܓܪܫܢ ܠܓܘܕܐ ܪܒܐ ܓܘ ܡܕܪܣܐ. ܠܐ ܡܨܬ ܐܡܪܬ ܠܗ ܓܪܫ ܗܘܐ ܠܝ ܫܟܠܐ ܕܨܕܡ. ܡܘ ܗܘܐ ܠܗ ܗܘ ܫܟܠܐ؟ ܦܝܫ ܠܗ ܠܓܘܕܐ ܓܘ ܡܕܪܣܐ. ܒܣ ܕܐܟܝ ܗܘܐ ܪܥܫܬܘܟ ܘܐܢܬ ܒܓܪܫܐ ܠܗ؟ ܗܝ ܥܕܢܬܐ ܠܐ ܬܚܡܢܢ ܗܘܐ، ܐܚܪܢܐ ܦܠܛܢ ܗܘܐ ܚܕ 16، 17 ܫܢ̈ܐ. ܐܗܐ، ܗܠܐ ܡܙܘܪܐ. ܗܝܓܗ ܝܗܘܐ نائب ܝܗܘܐ، ܗܠܐ ܠܐ ܝܗܘܐ president. ܐܚܡܕ ܚܣܢ ܒܟܪ، ܚܕ ܝܠܐ ܥܪܒܝܐ، ܐܚܪܢܐ ܐܘܦ ܐܘܢ ܝܗܘܐ ܓܪܫܢܐ، ܛܠܒ ܠܗܘܢ ܩܕ ܓܪܫܚ ܫܟܠܐ. ܐܘܢ ܛܠܒ ܠܗ ܫܟܠܐ ܕܒܟܪ، ܐܚܡܕ ܚܣܢ ܒܟܪ ܝܗܘܐ president. ܐܢܐ ܐܡܪܝ ܕܨܕܡ، ܐܢܐ ܓܪܫ ܠܝ ܕܨܕܡ. ܐܗܐ، okay. ܚܣ. ܦܝܫ ܠܗ ܓܘ ܡܕܪܣܐ ܐܚܪܢܐ ܠܓܘܕܐ. ܐܝܢܐ ܫܟܠܐ ܓܘܪܐ ܪܒܐ. ܐܕܝܐ ܒܬ ܗܘܝ ܡܘܩܕܘ. ܨܕܡ. ܒܬ ܗܘܝ ܡܘܚܪܒܘ. ܐܚܟܝ ܬܠܝܚܘ ܓܘܕܐ. ܐܚܟܝ ܗܝܦܘ ܩܕ ܝܠܗ ܚܕ ܐܘܡܢܘܬܐ. ܒܬܠܚܐ ܝܢܐ، ܒܫܡܛܐ ܝܢܐ، ܡܚܪܘܒܐ ܝܢܐ، ܕܐܟܝ ܟܠܗ ܐܢܝ ܠܘܚ̈ܐ ܕܝܢ، ܒܚܙܝܐ ܝܘܚ ܗܘܐ ܓܘ internet ܬܡܐ ܡܘܚܪܒܐ ܠܗܘܢ، ܐܘܦ ܕܒܬ ܗܘܝܐ ܗܕܟܐ ܡܘܚܪܒܐ، ܠܐ ܝܢܐ ܦܪܡܘܝܐ ܩܕ ܐܘܡܢܘܬܐ ܝܠܗ، ܐܚܪܢܐ ܟܘܡܐ ܕܗܘܝܬ ܠܗ، ܗܘܝܬ ܠܗ، صدام ܡܘ ܥܒܝܕ ܠܗ، ܥܒܝܕ ܠܗ، ܐܝܢܐ ܐܗܐ ܐܘܡܢܘܬܐ ܝܠܗ ܘܠܙܡ ܠܐ ܝܠܗ ܗܕܟܐ ܫܘܠܢ ܥܒܕܐ ܩܐ ܝܡܝܬܐ ܡܚܪܒܬܐ ܝܐ ܠܘܚ̈ܐ ܡܚܪܒܬܐ. ܒܣ ܐܝܡܢ ܐܢܫ̈ܐ ܒܣܩܕܐ ܝܢܐ ܡܢ ܚܕ ܦܪܨܘܦܐ، ܝܢ ܚܕ ܛܟܣܐ ܝܢ system، ܐܚܪܢܐ ܒܥܝ ܟܪܒܐ ܡܦܠܛܝ ܠܗ ܒܝܗ، ܠܐ ܒܥܝ ܕܚܙܝ ܠܗ. ܘܦܪܝܫܐܝܬ ܐܝܡܢ ܕܝܠܗ ܨܘܪܬܐ ܕܐܗܐ ܦܪܨܘܦܐ ܓܘ ܟܠܗ ܒܬܘ̈ܬܐ ܕܐܢܫ̈ܐ، ܓܘ ܟܠܗ ܕܘܟܢ̈ܐ. ܣܩܝܠܐ ܐܢܫ̈ܐ ܡܢܗ. ܗܪ ܗܕܟ ܗܘܐ ܗܘܝܬܐ ܡܢ ܒܬܪ ܡܦܠܬܐ ܕܣܘܒܝܬ، ܡܢ ܒܬܪ ܕܚܫ ܠܗ ܓܒܐ ܕܟܘܡܘܢܝܣܬܐ، ܐܦ ܪܒܐ ܩܝܡܝܬܐ ܕܠܢܝܢ ܘܣܬܠܝܢ، ܘܦܝܫܢܐ ܫܡܝܛܐ ܘܦܝܫܢܐ ܡܪܘܦܝܐ. ܣܗܡܐ ܙܘܕܐ ܦܝܫܐ ܝܢܐ، ܪܒܝ ܣܡܝܪ، ܣܗܡܐ ܙܘܕܐ ܠܐ ܝܢܐ ܫܡܝܛܐ. ܒܣ ܪܒܐ ܫܡܝܛܐ ܝܢܐ. ܣܒܒ ܪܒܐ ܐܝܬ ܗܘܐ ܩܝܡܝܬܐ ܓܘ ܟܠ ܕܘܟܢ̈ܐ ܐܝܬ ܗܘܐ. ܗܐ، ܓܘ ܟܠ ܕܘܟܢ̈ܐ ܐܝܬ ܗܘܐ. ܐܝܢܐ ܓܘ ܡܕܝܢܬܐ ܕܝܗ ܫܡܝܛܐ ܝܢܐ، ܝܕܥܬ ܐܝܟܐ ܫܡܝܛܐ ܝܢܐ؟ ܓܘ ܐܘܟܪܝܢܐ، ܓܘ ܕܐܢܝ ܐܬܪ̈ܘܬܐ ܕܩܕ ܦܪܫ ܠܗܘܢ ܡܢ ܪܘܣܝܐ. ܪܒܐ ܫܡܝܛܐ ܝܢܐ، ܗܐ. ܐܝܢܐ ܐܘܦ ܐܢܝ ܚܘܡܝܐ ܝܢܐ. ܘܠܐܟܐ ܗܪ ܓܘ ܡܕܝܢܬܐ ܕܝܢ، ܠܐ ܡܕܢܬܝܬ ܗܘܐ ܡܘܚܙܐ ܠܢ، ܠܐ ܡܘܚܙܐ ܠܢ. ܡܝܩܪܐ ܠܢܝܢ ܕܗܘܐ ܠܗ ܬܡܐ ܟܠܝܐ، ܐܝܟܐ ܕܐܝܬ ܗܘܐ ܠܐ ܝܢܐ. ܐܝܟܐ ܕܝܠܗ ܒܦܠܓܐ ܕܡܕܝܢܬܐ، ܐܝܟܐ ܕܝܠܗ center، ܡܢ ܬܡܐ ܠܝܬ، ܫܩܝܠܘܗ ܝܢܐ. ܐܝܢܐ ܕܘܟܢ̈ܐ ܐܚܪ̈ܢܐ ܐܝܬ. ܒܣ ܣܗܡܐ ܙܘܕܐ ܫܩܝܠܐ ܝܢܐ ܩܝܡܝܬܐ ܕܣܬܠܝܢ ܒܚܫܒܢ. ܐܚܢܢ، ܙܐ ܕܝ ܐܘܦ ܐܚܢܢ ܡܢܕܝܢ̈ܐ ܕܝܢ ܐܝܬ ܩܕ ܐܬܘܪ̈ܝܐ ܕܝܢ، ܝܥܢܝ ܐܦ ܐܢܝ ܚܫܒܢ ܡܢ ܐܠܗܘܬܐ ܝܠܗ ܕܝܢܐ ܦܝܫܐ ܛܘܒܝܐ ܬܚܘܬ ܐܪܥܐ. ܒܢܝ̈ܐ ܦܝܫܐ ܒܕܪ ܕܝܗܘܐ ܬܠܝܚܐ، ܒܣ ܐܝܬ ܕܝܗܘܐ ܫܝܦܘ. ܝܥܢܝ، ܡܓܕ ܗܘܝܐ ܡܢ ܐܠܗܘܬܐ ܝܠܗ ܐܢܝ ܚܫܒܢ. ܛܪܘܢ ܚܕ ܐܪܥܐ ܩܕ ܬܫܥܝܬܢ ܚܡܝܐ ܦܝܫܐ. ܘܗܘܝ ܒܣܝܡ̈ܐ ܝܘܪܘܦܢܝ̈ܐ ܕܫܩܠ ܠܗ ܚܕܟܡܐ ܡܢ ܕܐܢ، ܐܝܬ ܩܡܝܬܐ ܝܢܐ ܠܐܟܐ ܩܕ ܕܠܐ ܦܝܫܝ ܐܘܦ ܐܢܝ ܫܡܝܛܐ ܘܬܠܝܚܐ ܒܐܝܕܬܐ ܕܐܢܫ̈ܐ ܣܟܠܐ، ܐܢܫ̈ܐ ܕܡܪܕܘܬܐ. ܘܐܝܟ ܫܡܝܥܐ ܕܠܝܛ، ܫܡܝܥܐ ܕܠܐ ܐܡܪܝ ܗܘ ܡܢܕܝ ܕܝܢܐ ܦܘܠܛܘ ܒܙ، ܝܥܢܝ ܕܝܢ ܬܫܥܝܬܢ ܕܝܢܐ ܦܘܠܛܘ، ܝܠܗ 5% ܡܢ 100. ܗܠ 95% ܡܢܕܝܢ̈ܐ ܕܬܚܘܬ ܐܪܥܐ ܝܢܐ، ܠܐ ܝܢܐ ܦܠܘܛܐ. ܐܢܐ ܠܐ ܝܕܥܢ ܟܡܐ ܓܘ 100، ܒܣ ܫܡܝܥܐ ܝܘܢ إنه ܪܒܐ ܦܝܫܐ ܬܚܘܬ ܐܪܥܐ. ܘܐܦ ܐܢܝ ܕܝܢܐ ܦܘܠܛܐ ܐܠܝܗܝ، ܐܝܬ ܪܒܐ ܠܘܚ̈ܐ ܗܠܐ ܠܐ ܝܢܐ ܩܪܝܐ ܘܡܦܘܫܩܐ ܘܡܬܘܪܓܡܐ ܠܠܫܢ̈ܐ ܕܪ̈ܝܐ. ܗܪ ܓܘ ܒܝܬ ܥܬܝܩ̈ܐ ܕBritish ܓܘ ܠܢܕܢ ܝܐܡܪܝ ܐܝܬ ܗܠ 20,000 ܠܘܚ̈ܐ ܕܠܐ ܝܢܐ ܦܝܫܐ ܡܗܘܓܝܐ ܗܠܐ. ܗܐ، ܕܘܙ، ܕܘܙ. ܘܦܫܡܬܐ ܪܒܐ ܕܠܝܬ ܠܢ ܒܢܝ̈ ܐܘܡܬܢ ܡܢ ܐܘܪܙܐ ܘܢܩܒܐ ܕܠܐ ܝܢܐ ܡܚܙܘܝܐ ܚܘܒܐ ܩܐ ܕܐܗܐ ܝܘܠܦܢܐ، ܩܕ ܩܪܝ ܠܫܢܐ ܕܨܨܐ، ܩܪܝ ܡܠܘܬ ܐܬܘܪܝܘܬܐ ܝܢ Assyriology. ܩܕ ܐܢ ܐܚܢܝ ܡܗܓܚ ܠܗܘܢ ܒܓܢܢ ܒܘܫ ܦܪܡܚ ܠܗܘܢ ܡܢ ܐܢܫ̈ܐ ܢܘܟܪ̈ܝܐ ܕܐܬܝ ܡܗܓܝ ܠܗܘܢ. ܘܐܝܬ ܪܒܐ ܢܘܟܪ̈ܝܐ ܒܬ ܡܗܓܝ ܠܗܘܢ ܐܘܪܚܐ ܚܠܛܐ ܩܐ ܡܚܪܒܬܐ ܕܬܫܥܝܬܢ. ܝܐ، ܡܗܡܙܡ ܠܗܘܢ ܒܙ ܟܬܒܬܐ ܕܨܨܐ، ܐܢܐ ܥܒܝܕܝܢ order ܡܢ amazon.com، ܐܢܝ ܟܬܒ̈ܐ، ܚܙܝ، ܐܢܝ ܟܬܒ̈ܐ. ܐܢܝ ܝܢܐ ܟܠܗ ܡܠܦܬܐ، ܝܥܢܝ ܗܘ ܕܒܥܝ ܝܠܦ ܡܨܝ ܝܠܦ. ܡܠܦܬܐ ܕܠܫܢܐ ܕܨܨܐ، ܕܝܡܘܢ. ܡܒܝܘܢܐ ܝܢܐ. ܗܐ، ܗܐ، ܗܐ. ܐܢܝ ܣܗܡܐ ܙܘܕܐ ܕܐܢܝ ܒܚܙܝܬ ܡܐ ܝܠܗ ܡܘܠܚܡܐ ܦܘܫܩܐ ܝܗܘܕܝܐ. ܝܗܘܕܝܐ، ܗܐ. ܐܢܝ ܟܠܗ ܩܪܝ ܠܗ ܟܬܒܬܐ ܕܝܢ ܕܘܢܐ. ܟܠܗ ܐܢܝ ܐܘܦ ܐܢܝ ܩܪܢ، ܝܥܢܝ ܝܠܝܦܢ ܚܕܟܡܐ basic ܡܢܕܝܢ̈ܐ ܟܬܒܬܐ ܕܨܨܐ. ܢܝܚܐ ܢܝܚܐ ܩܪܢ ܠܗܘܢ ܩܐ ܓܢܝ. ܒܣܡܐ ܓܢܘܟ، ܒܣܡܐ ܓܢܘܟ ܕܐܝܬ ܠܘܟ ܐܦ ܐܝܐ ܡܘܗܒܬܐ. ܐܗܐ ܡܢܕܝ ܪܒܐ ܪܒܐ ܐܢܢܩܝܐ ܝܠܗ ܡܗܝܡܢ، ܘܛܘܒܐ ܕܗܘܐ ܠܢ ܪܒܐ ܦܪ̈ܨܘܦܐ ܕܐܝܬ ܗܘܐ ܠܗܘܢ ܐܗܐ ܚܘܒܐ ܩܕ ܩܪܝ ܗܘܘ ܐܢܝ ܠܫܢܢ ܥܬܝܩܐ. ܡܚܠܬܐ ܪܒܝ ܣܡܝܪ. ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܡܒܝܘܢܐ ܪܒܐ ܝܘܬ ܢܛܪܢܐ ܕܠܫܢܐ، ܢܛܪܢܐ ܕܬܫܥܝܬܐ، ܪܒܐ ܝܘܬ ܐܘܡܬܢܝܐ ܘܠܒܘܟ ܡܪܥܐ ܝܠܗ ܩܐ ܐܘܡܬܘܟ، ܩܐ ܚܡܝܬܐ ܕܠܫܢܘܟ، ܩܐ ܚܡܝܬܐ ܕܬܫܥܝܬܘܟ، ܒܕܐܢܝ ܫܘܠܢ̈ܐ ܕܥܒܕܐ ܝܘܬ ܡܒܝܘܢܐ ܝܠܗ. ܘܓܘ ܕܐܗܐ ܬܦܩܬܢ ܩܕ ܗܘܝܬܐ ܝܠܗ ܚܕܟܡܐ ܝܘܡܢ̈ܐ ܩܡ ܗܕܝܐ، ܐܡܪܘܟ ܩܕ ܡܕܪܫܐ ܦܬܝܚܐ ܝܘܬ ܗܘܐ، ܡܠܘܦܐ ܝܘܬ ܗܘܐ ܠܫܢܐ، ܡܨܬ ܝܗܒܬ ܠܢ ܡܘܕܥܢܘܬܐ ܒܘܬ ܕܐܗܐ ܡܕܪܫܐ؟ ܐܚܪܢܐ ܐܝܡܢ ܕܐܬܐ ܗܘܐ ܠܝ ܠܐܟܐ ܓܘ ܐܡܪܝܟܐ، ܐܢܐ ܫܘܠܝ ܝܘܢ برق، ܝܥܢܝ ܝܘܢ electrician. ܝܥܢܝ ܠܐ ܝܘܢ ܩܪܝܐ ܐܝܟ ܐܡܪܬ ܚܝܫܐ university ܡܢܕܝ، ܗܪ ܡܢ ܙܥܘܪܘܬܝ، ܗܪ ܡܢ ܓܘ ܒܓܕܕ ܩܪܝܐ ܝܘܢ برق، ܐܬܐ ܠܝ ܠܐܟܐ، ܩܪܐ ܠܝ ܫܘܠܐ ܕبرق، ܦܠܛܐ ܠܝ license، ܝܥܢܝ، ܠܐ ܝܕܥܢ ܡܘ ܒܣܘܪܬ license، ܠܐ ܝܕܥܢ ܡܘ ܐܡܪܝ ܠܗ. ܝܥܢܝ ܐܡܪܚ ܠܗ ܦܣܣܐ ܩܕ ܦܠܚܬ برقة. ܦܣܣܐ، ܗܐ، ܝܥܢܝ برقة ܕܒܬܘ̈ܬܐ ܘܕܒܢܝܢ̈ܐ، ܐܘܐ ܫܘܠܝ ܝܠܗ. ܐܚܟܝ ܐܝܡܢ ܚܙܐ ܠܝ ܩܕ ܣܗܕܘܬܐ. ܐܝܡܢ ܚܙܐ ܠܝ ܩܕ ܠܝܬ ܠܢ ܡܕܪܣܐ، ܗܘܡܙܡ ܗܘܐ ܠܝ ܡܢ ܩܫܐ ܕܥܘܡܪܐ ܕܝܢ ܕܠܐܟܐ ܓܘ ܐܪܝܙܘܢܐ. ܐܡܪܝ ܩܡܘ ܠܝܬ ܠܢ ܡܕܪܣܐ؟ ܝܥܢܝ ܐܝܬ ܠܢ ܡܕܪܣܐ ܕܝܘܠܦܢܐ ܡܫܝܚܝܐ ܒܣ. ܝܥܢܝ ܡܕܪܣܐ، ܐܡܪܝ ܐܝܟ ܕܝܗܘܕܝ̈ܐ ܐܝܬ ܠܗܘܢ ܡܕܪܣܐ، ܐܝܬ ܠܗܘܢ ܣܦܢܝܝ̈ܐ ܐܝܬ ܠܗܘܢ ܡܕܪܣܐ. ܐܪܡܢܝ̈ܐ ܗܘܐ ܠܗܘܢ ܗܡܫܐ ܡܕܪܣܐ ܓܘ ܕܘܟܬܐ ܕܗܘܝ. ܐܡܪܗ ܐܚܪܢܐ ܙܚܡܬ ܝܠܗ ܪܒܐ. ܐܡܪܝ ܝܥܢܝ ܡܘ ܝܠܗ ܙܚܡܬ ܕܝܗ؟ ܐܢ ܢܘܟܪ̈ܝܐ ܡܨܝ ܥܒܕܝ ܠܗ، ܩܡܘ ܐܚܢܢ ܠܐ؟ ܐܚܪܢܐ ܐܡܪܗ ܒܥܝܐ ܠܗ ܚܕ ܢܦܠ ܒܬܪܗ. ܐܝܬ ܐܡܪܝ ܐܢܐ ܒܢܦܠܢ ܒܬܪܗ. ܘܐܢܐ ܢܣܝܢܐ ܒܝܕ ܕܐܢܝ ܡܢܕܝܢ̈ܐ، ܐܢܐ ܒܪܘܡܡܘܢܝ ܡܘܫܟܚ ܠܢ ܚܕ lawyer، ܚܕ ܓܪܓܢܝܐ. ܬܦܩ ܠܢ ܒܝܗ، ܐܘܢ ܟܐ ܦܬܚ ܡܕܪܣܐ. ܬܦܩ ܠܢ ܒܝܗ، ܐܡܪܗ ܒܥܝܚ ܐܬܚ، ܐܚܢܢ ܐܝܬ ܠܢ ܚܕ ܡܠܬ ܚܕܟܐ ܠܐܟܐ ܐܬܘܪܝܐ، ܘܚ ܒܥܝܚ ܡܕܪܣܐ ܓܢܢ. ܘܐܡܪܗ ܩܬܢ ܪܒܐ ܨܦܝܝ، ܦܬܚܚ ܠܗ ܡܕܪܣܐ ܩܬܘܟܘܢ، ܐܝܢܐ ܒܫܪܛ ܡܠܦܚ، ܡܢ ܒܬܪ ܡܕܪܣܐ ܡܠܦܚ ܗܝܡܢܘܬܐ ܕOrthodox، Greek Orthodox. ܐܢܐ ܐܡܪܝ ܠܐ ܝܘܢ ܒܚܫܒܐ ܩܫܐ ܕܝܢ ܩܒܠ. ܗܘ ܐܡܪܗ ܦܬܚܚ. ܦܚܠܬܐ، ܐܗܐ ܡܢܝ ܐܡܪܗ؟ ܐܗܐ ܣܢܝܓܪܐ، ܐܗܐ lawyer؟ ܗܘ ܐܡܪܗ lawyer. ܐܘܐ lawyer ܝܗܘܐ ܓܪܓܢܝܐ، ܐܢܐ ܠܐ ܝܕܥܢ ܒܪܘܢ ܡܡܘܢܝ ܡܘ ܝܗܘܐ. ܐܘܐ lawyer ܝܠܗ ܕeducation، ܝܥܢܝ ܗܝܪ ܩܕ ܐܢ ܒܥܝ ܦܬܚܝ ܡܕܪܣܐ، ܝܥܒܕ ܠܗ application ܕܝܗ ܩܕ ܡܩܪܒܝ ܠܗ ܩܐ Department of Education ܦܬܚܝ ܡܕܪܣܐ. ܐܝܬ ܐܘܐ ܒܪܘܢ ܡܡܘܢܝ ܒܚܕ ܐܘܪܚܐ ܠܐ ܝܕܥܢ ܡܘܫܟܚ ܗܘܐ ܘܬܦܩ ܠܢ ܒܝܗ. ܐܝܬ ܗܘ ܐܡܪܗ ܦܬܚܚ ܠܗ ܡܕܪܣܐ، ܐܝܢܐ ܒܫܪܛ ܗܡܙܡܝܬܘܢ ܩܫܐ ܕܝܘܟܘܢ ܩܕ ܡܠܦܝܬܘܢ ܐܘܦ ܙܐ ܗܝܡܢܘܬܐ ܕOrthodox. ܐܡܪܝ ܠܐ ܡܢ ܒܚܫܒܐ ܩܫܐ ܕܝܢ ܩܒܠ، ܐܡܪܝ ܐܘܦ ܐܢ ܩܒܠ ܩܫܐ ܕܝܢ، ܐܡܪܝ ܐܢܐ ܡܕܪܣܐ ܒܥܝܢ ܦܬܚܢܗ، ܠܐ ܒܥܝܢ ܚܒܛܢ ܕܝܢܐ ܘܗܝܡܢܘܬܐ، ܝܠܗ ܐܚܟܝ ܝܘܠܦܢܐ، ܝܥܢܝ ܠܫܢܐ ܕܝܢ، ܬܫܥܝܬܐ ܕܝܢ ܘeducation ܒܠܫܢܐ ܕEnglish، ܝܥܢܝ ܠܐ ܒܥܝܢ ܚܒܛܢ ܓܘ ܡܢܕܝܢ̈ܐ ܕܥܕܬܐ. So، ܐܡܪܢ ܐܝܬ ܒܣܝܡܐ ܪܒܐ. ܚܪܬܐ ܒܘܩܪܝ ܪܒܐ ܐܢܫ̈ܐ ܘܐܡܪܝ ܡܘ ܝܠܗ لازم ܦܬܚܬܐ ܕܡܕܪܣܐ. ܐܡܪܘܢ ܐܚܪܢܐ ܓܪܓ ܡܚܙܝܬ program of instruction، ܝܥܢܝ ܡܘ ܡܠܦܬ، ܗܘ ܡܢܕܝ ܕܡܠܦܬ ܠܗ ܓܪܓ ܕܒܩ ܡܢ ܗܘ ܡܢܕܝ ܕܝܢܐ ܒܛܠܒܗ Department of Education، ܐܝܟ ܐܡܪܬ وزارة التعليم ܒܥܪܒܝ. ܝܥܢܝ ܐܝܐ ܡܠܫܡܐ ܚܘܪܙܐ ܕܡܬܒܬܘܢ ܠܗ ܩܐ ܡܠܦܬܐ، ܘܠܐ ܕܠܚܡ ܡܢ ܩܢܘܢܐ ܕܐܬܪܐ ܕܡܠܦܬܐ ܕܬܪܒܝܬܐ. ܗܐ، ܘܠܐ ܝܠܗ ܡܕܪܣܐ ܕܒܥܝܚ ܦܬܚܚ ܠܗ، ܠܐ ܝܠܗ ܐܚܟܝ ܩܐ ܐܬܘܪ̈ܝܐ. ܣܒܒ ܝܠܗ ܡܕܪܣܐ sponsor ܒDepartment of Education. ܝܥܢܝ ܙܘܙ̈ܐ ܩܐ ܕܐܗܐ ܫܘܠܐ ܒܐܬܝܐ ܝܢܐ ܡܢ ܫܘܠܛܢܐ ܕܐܬܪܐ. ܡܢ ܐܡܪܝܟܐ، ܘܣܒܒ ܐܢܬ تاخذ public school، ܝܠܗ ܝܥܢܝ ܡܕܪܣܐ ܕܚܘܟܡܐ، ܐܝܢܐ ܡܘ ܡܕܒܪܢܘܬܗ ܝܠܗ private، ܝܥܢܝ ܝܘܚ، ܠܐ ܝܘܢ ܐܢܐ ܦܠܚܐ ܕܚܘܟܡܐ، ܐܝܢܐ ܡܘ ܒܬ ܥܒܕܚ report ܩܬܗ، ܘܡܕܪܣܐ ܐܝܡܢ ܕܦܬܚܬ ܠܗ، ܒܬ ܥܒܕܬ apply، ܝܥܢܝ ܡܚܙܬ ܡܘ ܒܥܝܬ ܡܠܦܬ، ܗܘ ܡܢܕܝ ܕܡܠܦܬ ܠܗ ܓܪܓ ܕܒܩ ܡܢ ܗܘ ܡܢܕܝ ܕܐܢܝ ܒܥܝ ܡܠܦܬ ܠܗ. ܝܥܢܝ state standard. State standard ܡܘ ܝܠܗ؟ ܐܡܪܚ ܦܬܚܬ ܡܕܪܣܐ، ܐܚܢܢ ܦܬܝܚܐ ܠܝ ܡܢ class kindergarten ܗܠ class 6. ܓܪܓ ܡܚܙܝܬ ܐܢ ܡܢܕܝܢ̈ܐ ܕܒܛܠܒܐ ܝܢܐ ܡܢܘܟ ܒEnglish. ܝܠܗ reading, writing, math, social studies, science. ܐܢ ܡܢܕܝܢ̈ܐ ܓܪܓ ܡܠܦܬ. ܩܪܝܬܐ ܘܟܬܒܬܐ ܘܡܢܝܘܬܐ ܘܝܘܠܦܢܐ. ܐܢ ܡܠܦܬ ܠܗܘܢ. ܘܡܢܕܝ ܙܘܕܐ ܡܨܬ ܡܠܦܬ، ܝܡ ܐܢ ܡܕܪܣܐ ܝܡܪܝ ܠܗܘܢ charter school، ܠܐ ܝܠܗ public، ܝܠܗ charter. ܡܘ ܝܠܗ ܡܥܢܝܐ؟ Charter school ܝܠܗ ܡܕܪܣܐ ܕܫܘܠܛܢܐ، ܝܥܢܝ ܫܘܠܛܢܐ، ܝܥܢܝ government، ܐܢܝ ܡܝ ܦܠܚܐ، ܡܝ ܪܒܝܐ. ܐܝܐ ܡܚܠܝܬܐ، ܐܝܐ public school. Charter school ܝܠܗ ܗܪ ܙܘܙ̈ܐ ܝܬܝ ܡܢ Department of Education، ܐܝܢܐ ܡܘ private organization ܐܝܟ ܕܝ ܡܪܚܛ ܠܗ. ܡܪܚܛܬ ܠܗ ܘܒܬ ܥܒܕܬ report ܩܬܗ. ܝܥܢܝ ܫܘܬܐܣ̈ܐ، ܘܠܝܬ ܗܘܝ ܫܘܬܐܣ̈ܐ ܝܢ organization ܕܡܪܚܛܝ ܠܗ، ܝܢ ܡܨܝ ܐܦ ܦܪ̈ܨܘܦܐ ܡܪܚܛܝ ܕܠܐ organization، ܕܠܐ ܗܘܝ ܚܕ ܫܘܬܐܣܐ. ܡܨܝ، ܒܬܪܘܢܬܝܗܝ ܡܨܝ، ܐܝܢܐ ܒܘܫ ܨܦܝܝ ܝܠܗ ܐܢ ܗܘܝ ܫܘܬܐܣ̈ܐ. ܒܘܫ ܨܦܝܝ ܝܠܗ. ܣܒܒ ܩܡܘ ܒܚܕ ܦܪܨܘܦܐ ܝܢ ܬܪܝ ܪܒܐ ܒܬ ܗܘܝܐ ܐܣܩܐ، ܝܥܢܝ ܪܒܐ ܙܒܘܢܘܬܐ، ܐܝܟ ܕܐܢܐ ܡܘܪܚܛܐ ܠܝ ܒܢܘܫܝ، ܘܪܒܐ ܝܘܩܪܐ ܝܠܗ، ܠܐ ܝܠܗ ܐܝܟ ܦܬܝܚܐ restaurant، ܡܕܪܣܐ ܝܠܗ ܙܒܘܢܘܬܐ ܝܠܗ، ܘܐܝ ܗܘܐ ܠܗ. ܐܚܪܢܐ ܐܢܐ ܙܐ ܥܒܕ ܠܝ apply 5 ܫܢ̈ܐ ܓܪܫ ܠܗ، ܠܐ ܝܗܘܐ ܝܗܒܐ ܩܬܢ، ܝܥܢܝ ܦܣܣܐ، ܣܒܒ ܐܡܝܪܗܘܢ، you know، ܐܝܟ ܡܢ ܐܬܝܢ ܢܘܟܪܝܐ ܠܐܟܐ ܘܠܐ ܝܘܢ ܪܒܝ، ܫܘܠܝ ܒܪܩܐ ܝܠܗ. ܐܚܟܝ ܐܢܐ ܦܠܝ ܒܬܪܗ، ܠܐ ܫܒܩ ܠܝ، ܐܡܝܪܝ ܩܕ ܐܢܐ ܠܐ ܝܘܢ ܪܒܝ، ܐܢܐ ܠܐ ܡܠܦܢ. ܝܥܢܝ ܠܐ ܝܘܢ ܠܐ principal، ܠܐ ܐܢܐ ܐܚܟܝ ܡܘ ܐܢܐ ܡܪܚܛܢܐ business ܕܡܕܪܣܐ. Business ܡܕܪܣܐ، accounting، advertisement، building، ܪܒܐ ܡܢܕܝܢ̈ܐ، ܣܒܒ ܡܕܪܣܐ ܠܐ ܝܠܗ ܐܚܟܝ ܪܒܝ، ܪܒܝ ܠܐ ܡܨܐ ܡܪܚܛ ܡܕܪܣܐ، ܪܒܝ ܐܚܟܝ ܡܨܝ ܡܠܦ. ܐܝܢܐ ܡܕܪܣܐ ܐܝܟ ܕܗܘ ܒܢܝܢܐ، accounting ܐܢܕܝܘ، finance، ܪܒܐ ܡܢܕܝܢ̈ܐ ܐܝܬ ܠܗ، ܪܒܝ ܠܐ ܡܨܐ ܠܐ ܝܕܥ ܡܘ ܥܒܕ. ܗܠܒܬ، ܗܠܒܬ. ܐܝܢܐ ܡܢܕܪܫ ܗܘܝ ܒܣܝܡܐ ܕܝܗܒܠ ܠܗܘܢ ܦܣܣܐ، ܣܒܒ ܡܚܕܬ ܡܪܐ ܠܐ ܝܘܬ ܪܒܝ، ܘܠܝܬ ܠܘܟ، ܘܠܐ ܝܠܗ، ܠܝܬ ܗܘܐ ܠܘܟ ܡܢ ܩܕܡ ܥܕܢܐ ܢܣܝܢܐ ܒܗܕܟܐ ܫܘܠܢ̈ܐ ܓܘ ܡܠܦܢܘܬܐ، ܡܕܪܫܝܬܐ، ܡܢܕܝ ܠܝܬ ܗܘܐ ܠܘܟ. ܝܥܢܝ ܗܘܝ ܒܣܝܡܐ ܕܩܒܠ ܠܗ ܘܝܗܒܠ ܠܗ ܦܣܣܐ ܒܚܪܬܐ. ܒܣ ܡܚܕܬ ܡܪܐ ܫܩܠ ܠܗ 5 ܫܢ̈ܐ ܡܚܕ ܡܝܪܘܟ ܠܗ. ܠܐ، ܚܕ ܕܝܗܘܐ ܒܚܙܝܐ ܐܝܬ ܠܢ ܪܒܝ، ܐܝܢܐ ܐܢܐ ܡܘܡܛܝܐ ܠܝ ܗܠ ܐܘܒܡܐ، ܐܝܓܗ ܐܘܒܡܐ ܗܘܐ، ܐܡܝܪܝ ܩܕ ܠܐ ܝܢܐ ܝܗܒܢ، ܐܡܝܪܝ ܣܒܒ discrimination ܠܐܟܐ، ܐܡܝܪܝ ܩܐ ܡܟܣܝܟܢܝ̈ܐ ܝܗܒܝܬܘܢ، ܩܐ ܡܠܬ̈ܐ ܐܚܪ̈ܢܐ ܝܗܒܝܬܘܢ، ܩܬܢ ܠܐ ܝܬܘܢ ܝܗܒܐ. ܗܘܐ ܠܗܘܢ مجبور ܝܗܒܝ ܠܗܘܢ. ܝܗܒܢ. ܘܚܪܬܐ ܐܚܪܢܐ ܦܬܝܚܐ ܠܝ ܡܕܪܣܐ. ܗܘܐ ܠܗ ܡܢܬܝܢܬܐ ܩܐ ܚܕ ܫܢܬܐ ܡܘܪܚܛܐ ܠܢ ܡܕܪܣܐ، ܡܘܠܦ ܠܢ ܐܘ ܕܠܙܡ ܡܠܦܚ ܠܗ ܒܠܫܢܐ ܕEnglish، ܐܝܟ reading, writing, math, social study، ܐܢܝ ܡܢܕܝܢ̈ܐ ܡܘܠܦܐ ܠܢ. ܘܙܘܕܐ ܡܢ ܕܗܘ ܡܢܕܝ ܡܘܠܦ ܠܢ ܠܫܢܐ ܕܝܢ، ܘܐܘܦ ܙܐ ܡܘܠܦ ܠܢ ܠܫܢܐ ܕܥܪܒܝ، ܠܫܢܐ ܡܟܣܝܟܢܝܐ، ܠܫܢܐ Germany، French، ܐܘܦ ܐܢܝ ܡܘܠܦܐ ܠܢ ܙܐ. ܣܒܒ ܐܝܬ ܗܘܐ ܠܢ ܐܣܟܘܠܝ̈ܐ ܢܘܟܪ̈ܝܐ، ܐܘܦ ܐܢܝ ܡܘܠܦ ܠܢ ܩܬ. ܝܥܢܝ ܟܠ ܝܠܘܦܐ ܓܘ ܡܕܪܫܬܘܟܘܢ ܐܝܬ ܗܘܐ ܠܗ ܡܚܕ ܐܡܪܬ ܙܕܩܐ ܕܩܪܐ ܠܫܢܐ ܕܓܢܗ ܬܡܐ ܓܘ ܕܗܝ ܡܕܪܫܬܐ. ܐܚܪ ܙܐ، ܡܘ ܝܠܗ تفاوت ܒܝܠ charter school ܘpublic school؟ Public school ܡܠܦܝ ܠܘܟ ܐܚܟܝ standard، ܐܘ ܡܢܕܝ ܕܝܠܗ لازم ܡܠܦܝ ܠܗ، ܙܘܕܐ ܠܐ ܡܠܦܝ ܠܘܟ. Charter school ܝܐܡܪܝ ܠܗ special emphasis، ܝܥܢܝ ܡܠܦܬ ܚܕ ܡܢܕܝ ܕܙܘܕܐ، ܩܐ ܛܘܦܣܐ ܐܝܬܢ charter school ܡܠܦܝ ܙܘܕܐ science، ܐܝܬ ܡܢܝܗܝ ܡܠܦܝ ܙܘܕܐ art، music، ܐܝܬ ܡܢܝܗܝ ܡܠܦܝ languages. ܗܝ ܡܕܪܣܐ ܕܐܢܐ ܦܬܝܚܐ ܠܝ، emphasis ܕܝܢ ܝܗܘܐ ܥܠ languages، ܝܥܢܝ ܒܥܝܚ ܡܠܦܚ ܠܫܢ̈ܐ. ܘܐܢܐ ܠܐ ܡܘܬܒܐ ܠܝ ܓܘ ܕܗܘ قالب ܩܕ ܐܚܟܝ ܠܫܢܐ ܣܘܪܬ ܡܠܦܚ. ܣܒܒ ܐܢ ܐܚܟܝ ܣܘܪܬ، ܐܡܪܝ ܒܣ ܐܝܢܐ prejudice. ܐܡܪܝ ܠܐ، ܐܡܪܝ ܡܕܪܣܐ ܕܝܢ ܒܥܝܚ ܡܠܦܚ ܠܫܢ̈ܐ، ܐܡܪܝ ܣܒܒ ܐܡܪܝܟܐ ܝܠܗ ܚܕ ܐܬܪܐ ܓܢܒܪܐ ܓܘ ܕܘܢܝܐ، ܚܕ ܠܫܢܐ ܝܕܥܝܬܘܢ. ܐܡܪܝ ܐܘܦ Spanish ܠܐ ܝܕܥܝܬܘܢ ܗܡܙܡܝܬܘܢ، ܐܚܟܝ ܣܦܢܝܐ ܝܕܥܝ. ܐܡܪܝ ܐܚܢܢ ܕܝܘܚ ܡܢ ܬܡܐ، ܐܡܪܝ ܗܘ ܒܨܘܪܐ ܕܝܢ ܐܪܒܥܐ ܚܡܫܐ ܠܫܢ̈ܐ ܝܕܥܝ. ܐܡܪܝ ܡܢ ܚܕ ܠܗ ܩܐ ܐܡܪܝܟܐ ܩܕ ܟܠ ܐܡܪܝܟܝܐ ܕܒܩܬ ܠܗ ܚܕ ܠܫܢܐ ܝܕܥܝ. So ܕܝ ܟܠ ܕܝܗ ܗܡܙܡܢ. ܘܩܐ ܗܕܟ ܡܘܚܒܐ ܠܗܘܢ idea ܕܝܝ. ܐܚܟܝ ܠܐ ܝܗܘܐ ܝܗܒܢ ܦܣܣܐ ܣܒܒ ܒܚܙܝܐ ܝܗܘܐ ܩܕ ܐܢܐ ܝܘܢ electrician، ܠܝܬ ܠܝ ܐܣܘܪܐ ܒܕܐܗܐ ܡܢܕܝ. ܐܝܢܐ ܡܘܡܛܝܐ ܠܝ ܗܪ ܐܘܒܢܐ، ܐܡܪܝ ܐܢܐ ܠܐ ܡܠܦܢ، ܐܢܐ ܡܪܚܛܢܐ ܡܕܪܣܐ ܒܕܗܘ ܢܣܝܢܐ ܕܐܝܬ ܠܝ. ܐܝܟ building، advertisement، ܒܕܗܘ ܡܝܢ ܪܒܝ، ܡܝܢ principal، ܐܢܝ ܡܪܚܛܝ ܠܗ، ܝܥܢܝ education field. So ܩܒܠ ܠܗܘܢ. ܘܐܝ ܡܕܪܫܬܐ ܡܢ ܕܐܝܡܝ ܣܕܪܐ ܝܘܬ ܗܘܐ ܡܫܪܘܝܐ، ܡܢ ܕܐܝܡܝ class؟ ܡܢ kindergarten، ܡܢ ܥܪܒܝ روضة ܝܐܡܪܝ ܠܗ، ܠܐ، ܠܐ. ܓܢܐ ܕܫܒܪ̈ܐ، ܓܢܐ ܕܫܒܪ̈ܐ ܝܐܡܪܚ ܠܗ ܒܠܫܢܐ ܐܬܘܪܝܐ. 5 ܫܢ̈ܐ، 6، ܡܢ ܗܠ class 6، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، 6. ܚܪܬܐ ܝܗܘܐ ܬܚܡܢܬܐ ܩܕ ܡܙܝܕܚ ܗܘܐ ܫܢܬܐ ܒܬܪ ܫܢܬܐ. ܐܝܢܐ ܚܪܬܐ ܗܘܐ ܠܗ ܡܕܪܣܐ ܦܬܝܚܐ ܠܢ، ܐܚܟܝ ܦܬܚܬܐ ܝܗܘܐ ܦܬܚ ܗܘܐ ܠܢ ܓܘ ܥܘܡܪܐ، ܓܪܓ ܠܐ ܦܬܚ ܗܘܐ ܠܗ ܓܘ ܥܘܡܪܐ، ܣܒܒ ܝܠܗ conflict of interest، ܒܬܪ ܚܕܐ ܫܢܬܐ ܡܪܚܛܐ ܠܢ، ܚܪܬܐ ܫܘܢܝܐ ܠܝ مدرسة، ܠܐ ܡܘܫܟܚ ܠܝ ܒܢܝܢܐ ܩܘܪܒܐ ܡܢ ܣܘܪܝܐ ܕܝܢ، ܝܥܢܝ ܦܬܝܚܐ ܠܝ ܓܘ ܕܘܟܬܐ ܕܡܟܣܝܟܢܝ̈ܐ. ܚܕ ܬܪܝ ܝܪ̈ܚܐ ܡܪܚܛܐ ܠܝ، ܐܚܟܝ ܣܦܝܕܝ ܣܒܒ ܐܢܐ مدرسة ܦܬܝܚܐ ܩܐ ܒܢܝ̈ ܡܠܬܢ. ܒܬܪ ܬܪܝ ܝܪ̈ܚܐ ܕܝܪܐ ܠܝ مدرسة، ܝܥܢܝ مدرسة ܦܬܝܚܐ ܠܝ ܚܕܐ ܫܢܬܐ ܘܬܪܝ ܝܪ̈ܚܐ ܕܝܪܐ ܠܝ ܒܚܪܬܐ. ܐܗܐ، ܝܥܢܝ ܠܐ ܝܠܗ ܡܓܪܫܬܐ ܙܘܕܐ ܠܚܕܐ ܫܢܬܐ ܘܬܪܝ ܝܪ̈ܚܐ. ܠܐ، ܚܕܐ ܫܢܬܐ ܘܬܪܝ ܝܪ̈ܚܐ، ܝܥܢܝ ܚܕܐ ܫܢܬܐ ܦܪܩ ܠܗ season، ܫܢܬܐ ܕܬܪܝ ܫܘܢܝ ܠܝ ܦܬܝܚܐ ܠܝ ܚܕܐ ܕܘܟܬܐ ܐܚܪܬܐ، ܐܚܟܝ ܪܚܩܢ ܗܘܐ ܡܢ ܒܢܝ̈ ܡܠܬܢ ܘܗܘܐ ܠܝ مجبور ܕܝܪܐ ܠܝ مدرسة، ܣܒܒ ܐܚܪܢܐ ܐܡܝܪܝ ܩܡܘ ܝܠܗ مدرسة. ܐܝܢܐ ܡܨܚ ܦܬܚ مدرسة ܓܘ ܐܡܪܝܟܐ، ܡܠܦܚ ܠܫܢܢ، ܬܫܥܝܬܢ، ܘܝܥܢܝ ܚܕ ܡܢܕܝ ܠܐ ܝܠܗ ܙܚܡܬ، ܗܣܢܝ ܝܠܗ ܙܐ. ܐܝܢܐ ܩܐ ܡܘܕܝ ܝܠܗ ܒܚܙܝܐ ܓܘ ܕܘܟܬܐ، ܘܠܐ ܝܠܗ ܗܪ ܓܘ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ، ܓܘ ܒܘܫܝܘܬܐ ܕܐܢܝ ܐܬܪ̈ܘܬܐ ܕܡܥܪܒܐ ܡܨܚ ܕܐܡܪܚ ܠܗ، ܐܝܬ ܗܕܟܐ ܦܣܣܐ ܘܐܝܬ ܗܝܪܬܐ ܡܢ ܫܘܠܛܢ̈ܐ، ܒܣ ܩܐ ܡܘܕܝ ܒܢܝ̈ ܐܘܡܬܢ ܫܠܝܐ ܝܢܐ ܘܠܐ ܝܢܐ ܡܚܦܘܛܐ ܘܠܐ ܝܢܐ ܡܣܩܘܕܐ ܓܢܝܗܝ ܩܕ ܥܒܕܝ ܗܕܟܐ ܫܘܠܢ̈ܐ؟ ܠܐ ܝܕܥܢ ܡܓܕ، ܐܢܐ ܚܫܒܢ ܩܕ ܠܐ ܝܠܗ ܡܢܗ ܡܠܬܢ ܕܝܘܚ ܕܐܗܐ ܦܨܠܐ، ܠܐ ܡܢܗ ܣܒܒ ܐܝܡܢ ܒܥܝܚ ܓܫܩܚ ܐܗܘܠܬܐ ܕܡܠܬܢ، ܓܪܓ ܚܙܚ ܥܠ ܚܕ ܡܬܚܐ ܕ100 ܫܢ̈ܐ. ܐܚܢܢ ܗܘ ܡܢܕܝ ܕܚܝܘܚ ܚܝܘܬܐ ܬܡܐ، ܝܥܢܝ ܐܢܐ ܐܘܦ ܙܐ ܠܐ ܝܠܗ ܡܢܗܘܢ ܡܠܬܢ ܕܝܢܐ ܒܕܐܗܐ ܦܨܠܐ. ܚܝܘܬܐ ܕܚܝܘܚ ܬܡܐ ܓܘ ܡܕܢܚܐ، ܗܘܝܚ ܐܝܟ ܓܘ ܙܕܘܥܬܐ، ܡܢ ܥܪܩܐ، ܡܢ ܕܐܗܐ ܐܬܪܐ، ܗܘܝܚ ܐܚܟܝ ܒܥܝܚ ܚܝܚ ܣܠܡܬ ܦܪܩܚ. ܦܠܝܛܚ ܐܬܝܚ ܠܐܟܐ، ܝܘܚ ܓܘ ܕܗܘ transition، ܗܠܐ ܝܘܚ ܫܘܚܠܦܐ. ܝܥܢܝ ܐܢܐ ܚܫܒܢ ܩܕ ܐܢܝ ܕܐܬܝ ܡܢ ܒܬܪ ܡܢܢ ܒܘܫ ܐܘܡܬܢܝ̈ܐ ܒܬ ܗܘܝ ܡܢܢ، ܐܦܢ ܕܠܫܢܐ ܒܬ ܗܘܐ ܚܝܫܐ. ܝܘܚ ܓܘ ܕܗܝ transition، ܫܚܠܘܦܐ ܝܘܚ ܡܢ ܐܬܪܐ ܠܐܬܪܐ ܢܘܟܪܝܐ. ܐܝܬ ܩܐ ܗܕܐ ܗܘܝܬܐ ܝܠܗ ܦܠܛܐ ܠܐܢܫ̈ܐ ܐܚܟܝ ܒܥܝ ܦܠܛ ܡܢ ܡܫܠܡܢ̈ܐ ܥܪܩ، ܐܬܝ ܠܐܟܐ ܒܢܝ ܚܝܘܬܐ ܚܕܬܐ، ܘܠܐ ܝܠܗ ܡܢܕܝ ܐܚܪܢܐ ܬܚܡܘܢܐ. ܐܝܢܐ ܨܠܡܬܐ ܕܝܝ ܩܕ ܒܬܪ ܕܐܚܢܢ ܐܙܠܚ، ܐܢܝ ܕܐܬܝ ܒܬܪ ܡܢܢ، ܐܢܐ ܐܦܢ ܕܠܫܢܐ ܒܠܟܐ ܒܬ ܗܘܝ ܡܘܢܫܝܘ، ܐܝܢܐ ܒܘܫ ܒܬ ܗܘܝ ܠܗܘܢ ܚܘܒܐ ܩܐ ܝܠܦܬܐ ܕܠܫܢܐ ܩܕ ܕܥܪܝ. ܐܢܐ ܐܝܐ ܬܚܡܢܬܝ ܗܕܟܐ ܝܠܗ. ܝܥܢܝ ܠܝܬ ܒܚܫܒܐ ܩܕ ܠܫܢܢ ܝܠܗ ܗܝ ܥܠܬܐ ܒܘܫ ܓܘܪܬܐ، ܐܘ reason ܒܘܫ ܓܘܪܐ، ܕܐܚܢܢ ܡܘܕܘܝܐ ܝܘܚ ܩܕ ܝܘܚ ܐܬܘܪ̈ܝܐ، ܐܢ ܐܙܠ ܠܫܢܢ ܠܐ ܦܫܪܚ ܟܕ ܠܝܬ ܠܢ ܚܕ ܐܬܪܐ؟ ܠܐ، ܠܫܢܐ ܠܐ ܐܙܠ. ܩܡܘ؟ ܣܒܒ ܠܫܢܐ ܡܠܦܝ ܠܗ ܓܘ university ܓܘ ܐܡܪܝܟܐ. ܫܬܘܬܐ ܕܨܨܐ ܡܠܦܝ ܠܗ، ܫܬܘܬܐ ܕܣܘܪܕܝ ܡܠܦܝ ܠܗ، ܓܘ مدرسة ܕܝܗܘܕܝ̈ܐ، ܠܐܟܐ ܪܒܐ مدرسة ܡܠܦܝ ܠܗ ܠܫܢܐ. ܠܫܢܐ ܠܐ ܡܐܬ. ܐܚܟܝ ܡܠܬܢ ܡܢܫܝ ܠܗ ܠܫܢܐ، ܐܝܢܐ ܠܫܢܐ ܠܐ ܡܐܬ. ܗܐ، ܒܣ ܦܝܫܐ ܚܕ ܠܫܢܐ ܕܠܐ ܝܠܗ ܦܝܫܐ ܗܘܡܙܡܐ ܓܘ ܒܝܬܐ، ܗܘ ܡܚܘܫܒܢܐ ܝܠܗ ܠܫܢܐ ܡܝܬܐ، ܐܝܟ ܠܫܢܐ ܠܬܝܢܝܐ، ܝܠܗ ܚܕ ܠܫܢܐ ܡܝܬܐ. ܐܦܢ ܦܝܫܐ ܝܠܗ ܡܘܩܪܝܐ ܘܗܘ ܝܠܗ ܫܪܫܐ ܕܒܘܫܝܘܬܐ ܕܠܫܢ̈ܐ ܝܘܪܘܦܢܝ̈ܐ. ܦܝܫܐ ܝܠܗ ܡܘܩܪܝܐ ܘܐܝܬܠܢ ܓܘ ܕܟܬܘܪܘܬܐ ܘܓܘ ܡܢܕܝܢ̈ܐ، ܐܢ ܪܒܐ ܫܡܢ̈ܐ ܟܬܝܒܐ ܝܢܐ ܒܠܫܢܐ ܠܬܝܢܝܐ. ܒܣ ܡܢܕܪܫ ܡܚܘܫܒܢܐ ܝܠܗ ܠܫܢܐ ܡܝܬܐ، ܣܒܒ ܐܢܫ̈ܐ ܠܐ ܝܢܐ ܡܚܟܘܝܐ ܝܠܗ، ܠܐ ܝܢܐ ܗܡܙܘܡܐ ܝܠܗ. ܕܘܣ ܐܚܪܢܐ ܠܫܢܐ ܐܝܡܢ ܡܝܬܐ ܝܠܗ، ܝܠܗ ܓܢܗܐ ܕܝܢ. ܣܒܒ ܠܫܢܐ ܒܪܢܫܐ ܡܚܝ، ܐܚܢܢ ܡܚܘܝܐ ܝܘܚ. ܘܐܢܐ ܐܝܡܢ ܕܐܝ مدرسة ܦܬܝܚܐ ܠܝ، ܐܢܐ ܠܐ ܐܚܟܝ ܩܐ ܐܬܘܪ̈ܝܐ ܡܠܦܢ ܗܘܐ ܠܫܢܐ ܐܬܘܪܝܐ، ܐܘܦ ܙܐ ܩܐ ܥܪܒܝܐ ܘܩܐ ܐܡܪܝܟܝܐ. ܐܝܬ ܠܝ video، ܒܫܕܪܢ، ܒܚܙܝܬܘܢ ܗܘ video، ܚܕ ܪܘܒܥ ܣܥܬ ܝܠܗ ܗܘ video، ܒܚܙܝܬ ܚܪܬܐ ܕܐܟܝ ܥܪܒܝܐ ܠܒܝܫܐ حجاب، ܘܗܡ ܡܠܘܦܐ ܝܢ ܣܘܪܬ، ܘܡܠܘܦܐ ܝܢ ܐܡܪܝ ܚܝܐ ܐܫܘܪ. ܥܪܒܝܐ ܡܫܠܡܢܐ ܐܡܪܐ ܚܝܐ ܐܫܘܪ، ܘܠܐ ܝܢܐ ܒܝܕܥܝܐ ܡܘ ܝܠܗ ܡܥܢܝܘܗ. ܐܚܟܝ ܡܘܠܦܐ ܝܢ ܐܬ ܐܡܪܝ. ܚܙܝܬܘܢ، ܚܕܝܬܘܢ ܒܝܗ. ܪܒܐ ܨܦܝܝ. ܒܣ ܗܕܟܐ ܬܪܡܝܬܐ ܓܘܪܐ ܐܝܟ ܫܬܐܣܬܐ ܕܐܗܐ ܡܕܪܫܬܐ ܘܡܪܚܛܬܐ ܕܐܗܐ ܡܕܪܫܬܐ، ܚܕ ܫܘܠܐ ܪܒܐ ܪܒܐ ܝܩܘܪܐ ܝܠܗ. ܘܐܢܐ ܒܚܘܫܒܝ ܩܐ ܚܕ ܦܪܨܘܦܐ ܝܢ ܬܪܝ ܦܪ̈ܨܘܦܐ ܪܒܐ ܪܒܐ ܥܣܩܐ ܝܠܗ. ܗܕܟܐ ܡܢܕܝܢ̈ܐ ܣܢܝܩܬܐ ܝܠܗ ܫܘܬܐܣ̈ܐ ܩܕ ܡܪܚܛܝ ܗܕܟܐ ܬܪܡܝܬܐ ܓܘܪܐ. ܕܘܣ، ܕܘܣ ܝܠܗ ܡܦܫܡܢܬܐ ܝܠܗ ܐܚܪܢܐ ܩܡܘ ܠܐ ܝܢܐ ܫܘܬܐܣ̈ܐ ܫܠܘܫܐ ܒܕܐܗܐ ܡܢܕܝ ܠܐ ܝܕܥܢ. ܐܚܟܝ ܐܢܐ ܚܫܒܢ ܝܠܗ ܪܒܐ ܗܣܢܝ ܕܐܟܝ ܕܡܕܪܣܐ. ܪܒܐ ܗܣܢܝ ܝܠܗ. ܒܚܫܒܢ ܒܘܫ ܗܣܢܝ ܝܠܗ ܡܢ ܡܪܚܛܬܐ ܕܚܕ restaurant. ܝܥܢܝ ܐܢ ܕܪܓܐ ܕܡܝ̈ܐ ܠܐ ܐܚܟܝ ܚܕ مدرسة. ܠܐ ܝܠܗ 50 state ܓܘ ܐܡܪܝܟܐ، ܠܐ ܐܚܟܝ ܩܐ ܐܬܘܪ̈ܝܐ ܦܬܚ مدرسة، ܩܐ ܡܠܬ̈ܐ ܢܘܟܪ̈ܝܐ ܙܐ. ܣܒܒ ܐܚܢܢ ܓܘ مدرسة ܡܠܘܦܚ ܗܘܐ ܣܘܪܬ ܩܐ ܥܪܒܝܐ ܘܩܐ ܢܘܟܪܝܐ. ܐܢ ܩܐ ܥܪܒܝܐ ܘܩܐ ܢܘܟܪܝܐ، ܩܐ ܐܡܪܝܟܝܐ ܡܠܘܦܚ ܣܘܪܬ، ܕܐܟܝ ܡܨܚ ܢܛܪܚ ܠܗ ܠܫܢܢ؟ ܠܐܟܐ ܒܘܫ ܗܣܢܝ ܝܠܗ ܢܛܪܬܐ ܕܠܫܢܢ ܡܢ ܓܘ ܐܬܪ̈ܘܬܐ ܥܪܒܝ̈ܐ.